ܫܠܡܐ ܠܘܟܘܢ ܡܘܚܒ̈ܝ، ܡܢܕܪܫ ܒܕܝܪܐ ܝܘܢ ܥܡܘܟܘܢ ܩܕ ܡܟܡܠܢ ܠܣܗܡܐ ܬܠܝܬܝܐ ܐܝܟ ܕܐܡܪܝ ܡܢ ܕܐܗܐ ܚܠܩܬܐ ܐܝܢܝ ܕܝܠܗ ܒܘܬ وعود ܝܢ ܩܘܠܐ ܝܢ ܫܘܕܝ̈ܐ ܕܝܢܐ ܓܘ ܟܬܒܐ ܩܕܝܫܐ، ܝܢܐ ܫܪܝܪ̈ܐ ܝܢ ܠܐ ܝܢܐ ܫܪܝܪ̈ܐ. ܒܟܡܝܠܘܬܐ ܗܡܙܡ ܠܝ ܩܐ ܕܝܘܟܘܢ ܥܠܠ ܒܘܬ ܕܐܢܝ ܩܘܠܐ ܕܐܠܗܐ ܩܡ ܐܡܪ ܠܗܘܢ ܩܐ ܕܝܢ ܓܘ ܟܬܒܐ ܩܕܝܫܐ. ܐܚܟܝ ܐܢܐ ܒܫܪܝܬܐ ܐܡܪܝ ܩܐ ܕܝܘܟܘܢ ܩܕ ܐܚܢܢ ܒܚܝܐ ܝܘܚ ܓܘ ܚܕ ܕܪܐ، ܐܕܝܘܡ ܕܪܐ ܪܒܐ ܦܪܝܫܐ ܝܠܗ، ܕܪܐ ܕtechnology ܝܠܗ، ܕܪܐ ܕknowledge ܝܠܗ، ܕܝܘܠܦܢܐ ܝܠܗ، intellect ܝܠܗ، ܒܪܢܫܐ ܐܝܬܠܗ ܦܪܡܝܬܐ، ܐܝܬܠܗ ܓܫܩܬܐ، ܡܨܐ ܣܚܣܐ ܠܟܬܒܐ ܘܐܠܗܐ ܐܝܟ ܕܐܡܪܝ ܠܐ ܝܠܗ ܕܪܩܘܒܠ ܕܝܢ ܩܕ ܐܚܢܢ ܣܚܣܝܚ ܠܗܘܢ ܟܬܒܐ ܩܕܝܫܐ ܩܕ ܦܪܡܝܚ ܠܗܘܢ، ܐܝܢܐ ܩܕ ܠܐ ܗܘܝ ܠܢ ܗܝ ܫܟܘܬܐ، ܩܪܚ ܠܗܘܢ ܩܕ ܥܡܩܚ ܓܘ ܗܝܡܢܘܬܐ ܘܒܒܪܘܬܢ ܒܐܠܗܐ، ܠܐ ܩܕ ܗܘܝ ܠܢ ܐܡܪܚ شكوك ܒܐܠܗܐ. ܐܚܟܝ ܐܝܟ ܕܐܡܪܝ ܒܫܪܝܬܐ ܩܕ ܡܢ ܕܪܐ ܕ16، ܝܥܢܝ 1500 ܘܠܥܠ ܓܘ ܝܘܪܘܦ، ܩܡ ܠܗܘܢ ܪܒܐ ܐܢܫ̈ܐ ܗܘܐ ܠܗܘܢ ܕܪܩܘܒܠ ܕܟܬܒܐ ܩܕܝܫܐ. ܪܒܐ ܒܥܐ ܠܗܘܢ ܥܒܪ ܠܗܘܢ ܒܥܡܝܩܘܬܐ ܓܘܗ ܩܕ ܡܚܙܝ ܒܚܕ ܦܨܠܐ ܝܢ ܗܘ ܐܚܪܢܐ ܩܕ ܪܒܐ ܡܢܕܝܢ̈ܐ ܕܝܢܐ ܓܘ ܟܬܒܐ ܩܕܝܫܐ، ܡܚܠܝܬܐ، ܩܕ ܠܐ ܝܢܐ ܫܪܝܪ̈ܐ. ܪܒܐ ܡܢܗ ܒܠܟܐ ܒܩܪܝ ܠܗܘܢ mythologies ܝܢܐ، ܝܢܐ myths ܝܢܐ، ܝܢܐ أساطير ܝܢܐ. ܘܝܥܢܝ ناممكن ܝܢܐ ܩܕ ܐܢܐ ܡܢܕܝܢ̈ܐ ܩܕ ܗܘܝ. ܘܐܚܢܢ ܐܝܟ ܐܢܫ̈ܐ ܡܗܘܡܢ̈ܐ، ܐܝܟ ܐܢܫ̈ܐ ܕܐܝܬܠܢ ܒܒܪܘܬܐ ܒܐܠܗܢ ܚܝܐ، ܐܝܬܠܢ ܗܝ ثقة ܒܐܠܗܢ ܚܝܐ، ܗܝܟ ܥܕܢܐ ܠܐ ܙܕܥܚ ܐܝܡܢ ܕܚܙܚ ܚܕ ܐܢܫܐ نقد ܥܒܕܐ ܝܠܗ ܠܟܬܒܐ ܩܕܝܫܐ. ܝܢ ܚܕ ܐܢܫܐ ܥܒܕ نقد ܩܐ ܕܝܘܟ، ܝܢ ܥܒܕ ܩܐ ܕܝܟܝ، ܗܝܟ ܥܕܢܐ ܠܐ ܙܕܥܬ. ܣܒܒ ܐܚܢܢ ܠܐ ܝܕܥܚ ܠܗ ܛܥܡܐ ܕܚܠܝܘܬܐ ܐܠܐ ܚܙܚ ܡܪܝܪܘܬܐ. ܠܐ ܚܙܚ ܠܗ ܒܗܪܐ ܐܠܐ ܚܙܚ ܚܫܟܐ. ܠܐ ܚܙܚ ܠܗ ܛܒܬܐ خير ܐܠܐ ܚܙܚ شر. ܝܥܢܝ ܐܕܝܘܡ ܣܛܢܐ ܡܢ ܫܪܝܬܐ ܐܝܬܢ، ܡܢ ܫܪܝܬܐ ܕܝܠܗ تمرد ܥܒܕ ܠܗ ܠܐܠܗܐ، ܘܣܛܢܐ ܦܠܚܐ ܝܠܗ ܓܘ ܕܘܢܝܐ ܗܠ ܐܬܝܬܐ ܕܡܫܝܚܐ. So ܐܝܬܢ شر، ܗܪ ܒܕܗܝ ܥܕܢܐ ܙܐ ܐܝܬܢ خير، ܕܝܠܗ ܗܡܙܡܢ ܕܐܠܗܐ ܕܝܠܗ ܟܬܒܐ ܩܕܝܫܐ ܩܕ ܐܚܢܢ ܟܡܐ ܒܒܪܘܬܐ ܗܘܝ ܠܢ ܒܡܪܝܐ. So ܐܢܐ ܐܢܫ̈ܐ ܕܩܝܡ ܠܗܘܢ ܓܘ ܕܪܐ ܕ16 ܩܕ ܗܘܡܙܡ ܠܗܘܢ، نقد ܥܒܕ ܠܗܘܢ ܟܬܒܐ ܩܕܝܫܐ، ܫܘܪܐ ܠܗܘܢ ܩܕ 11 ܩܦܠܐܘܢ̈ܐ ܡܢ، ܝܥܢܝ ܡܢ تكوين، ܡܢ ܒܪܝܬܐ، ܡܢ Genesis، ܡܢ ܩܦܠܐܘܢ ܩܕܡܝܐ ܗܠ 11، ܐܢܐ ܟܠܗ ܕܘܓܠܐ ܝܢܐ، ܐܢܐ ܟܠܗ ܓܪܓ ܦܝܫܝ ܪܘܦܝܐ، ܓܪܓ ܫܪܚ ܡܢ 11. ܘܐܝܐ ܒܥܐ ܠܗܘܢ ܡܘܕܝ ܩܕ ܐܡܪܝ، ܐܢ ܐܢܐ 11 ܩܦܠܐܘܢ̈ܐ ܩܕ ܐܢ ܫܩܠܬ ܠܗܘܢ، ܐܬܝܐ ܗܝ ܥܕܢܐ ܡܘܕܝ deny ܥܒܕܐ ܝܘܬ، إنكار ܥܒܕܐ ܝܘܬ وجود ܕܐܠܗܐ، ܐܠܗܐ ܒܓܢܗ ܒܣܪܒܐ ܠܝܬ ܐܠܗܐ، ܘܩܕ ܐܡܪܝ ܕܘܢܝܐ ܐܬܝܬܐ ܝܠܗ ܒܓܢܗ، ܠܐ ܝܠܗ ܐܠܗܐ ܒܪܝܗ. ܘܩܨܬܐ ܕܐܕܡ ܘܚܘܐ ܝܠܗ أسطورة، ܩܨܬܐ ܕܐܕܡ ܘܚܘܐ ܝܠܗ ܕܘܓܠܐ. ܘܐܢܐ ܗܡܙܡܢ ܩܐ ܕܝܘܟܘܢ ܪܒܐ، ܐܢ ܓܫܩܚ ܦܘܠܘܣ ܫܠܝܚܐ ܓܘ ܩܘܪ̈ܢܬܝܐ 15، ܒܬ ܚܙܝܬܘܢ ܪܒܐ ܒܐܫܟܪܐ ܗܡܙܘܡܐ ܝܠܗ ܒܣ ܕܐܕܡ ܩܕܡܝܐ ܘܐܕܡ ܐܚܪܝܐ. ܐܢ ܐܝܬ ܗܘܐ ܐܕܡ، ܐܝܬ ܗܘܐ ܐܢܫ̈ܐ ܐܚܪ̈ܢܐ ܡܢ ܩܕܡ ܐܕܡ، ܦܘܠܘܣ ܫܠܝܚܐ ܠܐ ܐܡܪ ܗܘܐ ܐܕܡ ܩܕܡܝܐ ܘܐܕܡ ܐܚܪܝܐ ܕܝܠܗ ܡܫܝܚܐ. ܗܪ ܗܕܟ ܙܐ ܓܘ ܪ̈ܗܘܡܝܐ 6:5 ܒܬ ܩܪܝܬܘܢ ܝܠܗ ܐܝܡܢ ܕܦܘܠܘܣ ܫܠܝܚܐ ܗܡܙܘܡܐ ܝܠܗ ܒܚܕ ܒܪܢܫܐ ܥܒܪܗ ܚܛܝܬܐ، ܒܚܕ ܒܪܢܫܐ ܐܡܪܚ ܦܘܪܩܢܐ ܘܫܦܩܬ ܝܠܗ ܕܝܠܗ ܦܪܨܘܦܐ ܕܡܪܢ ܝܫܘܥ ܡܫܝܚܐ. So ܐܢܐ ܐܢܫ̈ܐ ܩܡ ܠܗܘܢ ܢܝܚܐ ܢܝܚܐ ܐܡܪܚ ܗܘܡܙܡ ܠܗܘܢ ܘܓܘܪܒ ܠܗܘܢ ܩܕ ܡܫܪܪܝ ܡܙܒܛܝ ܠܝܬ ܐܠܗܐ. ܩܨܬܐ ܕܡܘܫܐ، ܡܢܝ ܒܥܒܪܐ ܓܘ ܡܘܚܐ ܕܝܗ ܩܕ ܡܝ̈ܐ ܦܝܫܝ ܦܬܝܚܐ؟ ܢܗܪܐ ܕܝܘܪܕܢܢ، ܕܐܟܝ ܢܗܪܐ ܕܝܘܪܕܢܢ ܒܬ ܦܐܫ ܦܬܝܚܐ؟ ܘܡܘܫܐ ܡܚܐ ܠܗ ܩܝܣܗ ܓܘ ܡܝ̈ܐ، ܐܡܪܚ ܡܝ̈ܐ، ܐܡܪܚ ܚܕܪ ܠܗܘܢ ܓܘܢܐ ܕܝܗ ܠܕܡܐ. ܚܕܟܡܐ ܡܢܕܝܢ̈ܐ ܝܢܐ أساطير، ܠܐ ܦܝܫܝ ܩܘܒܠܐ. ܘܗܪ ܒܕܗܝ ܥܕܢܐ ܙܐ ܐܡܪܚ ܓܘܪܒ ܠܗܘܢ ܐܢܐ ܐܢܫ̈ܐ ܩܕ ܡܚܙܝ ܒܚܕ ܦܨܠܐ ܝܢ ܗܘ ܐܚܪܢܐ ܩܕ ܐܝܬܢ ܬܪܝ ܐܠܗ̈ܐ. ܬܪܝ ܐܠܗ̈ܐ. ܐܠܗܐ ܕܝܠܗ ܓܘ ܥܬܝܩܬܐ، ܓܘ Old Testament، ܓܘ ܥܬܝܩܬܐ، ܓܘ عهد القديم، ܝܠܗ ܚܕ ܐܠܗܐ، ܐܡܪܚ ܚܕ ܐܠܗܐ ܟܦܘܪܐ، ܚܕ ܐܠܗܐ قاسي، ܚܕ ܐܠܗܐ ܐܡܪܚ ܐܚܟܝ ܒܥܐ ܩܛܠ ܐܢܫ̈ܐ. ܘܐܠܗܐ ܕܝܠܗ ܓܘ ܚܕܬܐ ܝܠܗ ܚܕ ܐܠܗܐ ܐܚܪܢܐ، ܝܠܗ ܕܪ̈ܚܡܐ ܘܫܪܟܐ ܕܡܢܕܝܢ̈ܐ ܐܚܪ̈ܢܐ. ܘܗܪ ܕܗܝ ܥܕܢܐ ܙܐ ܩܕ ܐܡܪܚ ܐܠܗܐ ܕܝܠܗ ܓܘ ܐܡܪܚ ܥܬܝܩܬܐ ܪ̈ܚܡܐ ܠܝܬ ܠܗ، ܐܝܢܐ ܐܠܗܐ ܕܝܠܗ ܓܘ ܚܕܬܐ ܐܝܬܠܗ ܒܘܫ ܒܝܢܗ ܝܪܝܟܬܐ ܝܠܗ ܘܐܡܪܚ ܒܣܝܡܐ ܝܠܗ. ܘܐܢܝ ܐܡܪܚ ܐܢܫ̈ܐ ܕܩܡ ܠܗܘܢ ܕܪܩܘܒܠ ܕܠܐ ܗܡܢܝ ܒܐܠܗܐ ܘܩܡ ܠܗܘܢ ܕܪܩܘܒܠ ܕܟܬܒܐ ܩܕܝܫܐ، ܝܥܢܝ ܐܦܢ ܒܘܫ ܙܘܕܐ ܓܘ ܡܥܪܒܐ ܗܘܐ ܠܗ ܐܝܟ ܕܐܡܪܝ ܓܘ ܕܪܐ ܕ16، ܐܝܢܐ ܠܐ ܥܓܒܚ ܐܘܦ ܓܘ ܐܢܫ̈ܐ ܕܩܕܡܬܐ، ܝܥܢܝ ܓܘ ܕܪ̈ܐ ܩܕܡܝ̈ܐ ܕܡܫܝܚܝܘܬܐ ܐܗܐ ܡܢܕܝ ܗܘܝܐ ܝܠܗ. ܝܥܢܝ ܩܐ ܛܘܦܣܐ ܐܢܐ ܒܝܗܒܢܘܟܘܢ ܟܪܝܘܬܐ ܚܕܟܡܐ، ܒܘܬ ܚܕܟܡܐ ܦܪ̈ܨܘܦܐ، ܐܢ ܫܩܠܝܬܘܢ ܡܪܩܝܘܢ ܩܐ ܛܘܦܣܐ، ܡܪܩܝܘܢ ܝܢ Marcion ܝܩܪܐ ܝܠܗ، ܐܘܐ ܝܗܘܐ، ܗܠܒܬ ܒܪܝܐ ܝܠܗ ܒܫܢܬܐ ܕ120 ܡܪܢܝܬܐ، ܝܥܢܝ ميلادية، ܓܘ ܬܘܪܟܝܐ. ܘܒܒܗ ܐܝܟ ܕܝܢܐ ܒܐܡܪܐ ܩܕ ܝܗܘܐ ܐܦܣܩܘܦܐ. ܘܣܒܒ ܩܕܡܬܐ ܐܒܗ̈ܬܐ ܕܥܕܬܐ ܠܝܬ ܗܘܐ ܩܨܬ ܕܓܘܪܐ ܠܐ ܓܘܪܐ ܠܝܬ ܗܘܐ. ܐܝܢܐ ܒܒܐ ܕܐܘܐ ܡܪܩܝܘܢ ܝܗܘܐ Marcion، ܝܗܘܐ ܐܦܣܩܘܦܐ، ܘܝܗܘܐ ܡܕܝܢܬܐ ܕܣܝܢܘܦ ܝܠܗ ܫܡܐ ܕܝܗ، ܘܝܗܘܐ ܐܦܣܩܘܦܐ ܬܡܐ. ܐܗܐ ܒܪܘܢܗ ܗܘܝܐ ܝܠܗ ܡܪܩܝܘܢ، Marcion ܐܝܟ ܕܐܡܪܚ، Marcion، ܐܢ ܩܪܝܬܘܢ ܒܣܗ، ܒܫܢܬܐ ܕ120. ܘܐܗܐ ܡܪܩܝܘܢ ܒܬܪ ܫܘܪܐ ܠܗ ܒܩܪܝܐ ܪܒܐ ܪܒܐ، ܫܘܪܐ ܠܗ ܐܡܪܚ ܡܥܒܘܪܐ ܚܕܐ ܬܚܡܢܬܐ ܩܕ ܐܝܬܢ، ܝܥܢܝ ܡܘܬܐ ܘܡܘܬܐ ܬܪܝܢܐ، ܗܪ ܒܕܗܝ ܥܕܢܐ ܙܐ ܩܕ ܐܝܬܢ ܬܪܝ ܐܠܗ̈ܐ. ܘܗܪ ܒܕܗܝ ܥܕܢܐ ܙܐ ܩܕ ܐܗܐ Marcion ܟܠܗ ܟܬܒ̈ܐ ܕܝܢܐ ܓܘ ܥܬܝܩܬܐ reject ܩܡ ܥܒܕ ܠܗܘܢ، ܠܐ ܩܡ ܩܒܠ ܠܗܘܢ. ܘܚܕܟܡܐ ܐܚܪ̈ܢܐ ܕܝܢܐ ܓܘ ܚܕܬܐ، ܐܝܟ ܟܪܘܙܘܬܐ ܕܡܪܩܘܣ ܘܝܘܚܢܢ، ܠܐ ܗܘܡܢ ܒܝܗ. ܘܗܪ ܒܕܗܝ ܥܕܢܐ ܙܐ ܚܕܟܡܐ ܡܢ ܐܘܢܓܠܝܘܢ ܕܠܘܩܐ، ܘܐܡܪܚ ܐܘܦܢ ܐܓܪ̈ܝܬܐ ܕܦܘܠܘܣ ܫܠܝܚܐ ܕܝܗܘܐ ܟܬܝܒ̈ܐ، ܘܬܘܪܨ ܠܗ ܡܪܐ ܚܕ ܟܬܒܐ ܩܐ ܓܢܗ، ܩܡ ܩܪܝ ܠܗ Contradictions، متناقضات. ܘܐܗܐ ܡܪܩܝܘܢ ܗܡܢ ܗܘܐ ܩܕ ܐܠܗܐ ܕܓܘ ܥܬܝܩܬܐ ܝܠܗ ܚܕ ܐܠܗܐ، ܐܡܪܚ ܠܐ ܨܦܝܝ، شرير ܝܠܗ، ܘܝܠܗ ܚܕ ܐܠܗܐ ܕܓܠܕܐ ܟܪܒ ܘܒܥܐ انتقام ܥܒܕ، ܫܩܠ ܬܘܠܐ، ܘܝܠܗ ܐܠܗܐ ܕܝܗܘܕܝ̈ܐ، ܗܘ ܝܠܗ ܕܡܘܓܘܓ ܠܗ ܩܐ ܛܝܦܐ ܩܐ ܩܛܠܬܐ ܕܡܫܝܚܐ. ܘܩܐ ܒܘܬ ܕܐܗܐ ܐܝܟ ܕܐܡܪܝ، ܪܒܐ ܡܢ ܟܬܒ̈ܐ ܕܝܢܐ ܓܘ ܥܬܝܩܬܐ، ܓܘ Old Testament، ܐܗܐ Marcion ܩܡ reject ܩܡ ܥܒܕ ܠܗܘܢ، ܠܐ ܩܡ ܩܒܠ ܠܗܘܢ. ܘܗܠܒܬ ܐܡܪܚ ܠܐ ܝܠܗ ܦܝܫܐ ܩܘܒܠܐ ܓܘ ܥܕܬܐ. ܚܪܬܐ ܡܢ ܒܬܪ ܗܕܟ ܒܚܙܝܐ ܝܘܚ ܚܕ ܐܚܪܢܐ ܩܡ ܠܗ ܒܫܢܬܐ 216 ܡܪܢܝܬܐ، ميلادية، ܒܪܝܐ ܝܗܘܐ، ܫܡܗ ܝܠܗ ܡܢܝ، ܒܪܝܐ ܝܠܗ 14 ܒܢܝܣܢ 2016، ܩܘܪܒܐ ܕܣܠܘܩܝܐ ܩܛܝܣܦܘܢ، ܐܝܢܝ ܕܝܠܗ سلمان Pak ܓܘ ܒܓܕܕ، ܓܘ ܒܝܬ ܢܗܪܝܢ، ܥܝܪܩ ܕܐܕܝܘܡ. ܘܐܗܐ ܝܗܘܐ ܗܠܒܬ، ܪܒܐ ܡܢ ܟܬܒܝ̈ܬܐ ܕܝܗ ܝܠܗ ܒܠܫܢܐ ܣܦܪܝܐ ܐܪܡܝܐ. ܘܬܘܕܝܬܐ ܕܝܗ، ܗܠܒܬ ܐܘܐ ܒܬܪ ܪܒܐ ܦܘܐ ܨܘܚܨܝ ܠܗ ܘܥܡܩ ܠܗ ܓܘ ܟܬܒ̈ܐ ܦܪ̈ܝܫܐ ܦܪ̈ܝܫܐ، ܘܦܪܝܫܐܝܬ ܡܢ ܫܩܠ ܠܗ ܬܚܡܢܬܐ ܕܒܘܕܐ، ܘܫܩܠ ܠܗ ܙܪܕܫܬ ܬܚܡܢܬܐ ܕܝܗ، ܘܡܫܝܚܝܘܬܐ ܚܒܝܛܐ ܠܗ ܟܠܗ ܓܘ ܐܘܕܠܐ. ܘܐܘܦ ܐܘܐ ܡܢܝ ܗܡܢ ܗܘܐ ܩܕ ܐܝܬܢ ܬܪܝ ܐܠܗ̈ܐ، ܚܕ ܐܠܗܐ ܕܒܗܪܐ ܘܕܛܒܬܐ، خير، ܘܗܘ ܐܠܗܐ ܐܚܪܢܐ ܝܠܗ ܐܠܗܐ ܕܚܫܟܐ ܘܕ، ܐܡܪܚ ܕܒܝܫܘܬܐ ܘܕشر، ܘܐܘܐ ܐܠܗܐ ܕܚܫܟܐ ܘܕܒܝܫܘܬܐ ܝܠܗ ܐܠܗܐ ܚܣ ܠܝ ܕܥܬܝܩܬܐ ܝܢ عهد القديم. ܘܪܒܐ ܡܢ ܟܬܒܝ̈ܬܐ ܕܐܝܬܢ ܓܘ ܥܬܝܩܬܐ، ܐܘܦ ܐܗܐ ܡܢܝ ܩܡ reject ܩܡ ܥܒܕ ܠܗܘܢ. ܐܝܢܐ ܐܘܦ ܐܘܐ movement ܕܝܗ، ܐܗܐ حركة ܕܝܗ ܠܐ ܝܠܗ ܒܚܫܐ ܪܒܐ، ܚܪܬܐ ܒܚܙܝܐ ܝܘܚ ܩܕ ܐܢܝ زرادشتيين ܒܓܢܗ ܒܩܝܡܐ ܝܢܐ ܕܪܩܘܒܠ ܕܝܗ، ܒܐܘܪܚܐ ܕܒܗܪܡ ܒܪܘܢܐ ܕܫܒܘܪ، ܒܚܙܝܐ ܝܘܚ ܩܕ ܦܝܫܐ ܝܠܗ ܕܒܝܩܐ، ܘܦܝܫܐ ܝܠܗ ܩܛܝܠܐ، ܘܪܫܗ ܦܝܫܐ ܝܠܗ ܡܘܬܒܐ ܥܠ ܬܪܥܐ ܕܡܕܝܢܬܐ، ܩܕ ܟܠ ܕܥܒܪ ܗܘܐ ܘܚܙܝ ܗܘܐ ܠܬܡܐ، ܩܕ ܝܕܥܝ ܗܘܐ ܐܗܐ ܐܢܫܐ ܝܗܘܐ، ܐܡܪܚ، ܕܪܩܘܒܠܝܐ. So، ܓܘ ܚܝܘܗ ܗܝܟ ܡܢܕܝ ܠܐ ܩܢܝ ܠܗ، ܐܦܢ ܝܗܘܐ ܡܢ ܚܕܐ ܟܠܦܬ ܡܫܝܚܝܬܐ، ܠܐ ܐܘܢ ܘܠܐ ܐܡܪܚ ܡܪܣܝܢ. ܗܪ ܒܕܗܝ ܥܕܢܐ ܙܐ ܐܝܟ ܕܐܡܪܚ ܓܘ ܡܢ ܫܢܬܐ 1500 ܘܠܥܠ ܩܡ ܠܗܘܢ ܐܢܫ̈ܐ ܕܪܩܘܒܠ ܟܬܒܐ ܩܕܝܫܐ ܕܠܐ ܗܡܢܝ ܒܐܠܗܐ. ܩܐ ܛܘܦܣܐ، ܪܝܟܪܕ ܪܘܒܝܢܣܘܢ، ܗܘ ܕܒܪܝܐ ܝܠܗ ܓܘ England، 1902. ܗܘ ܒܐܡܪܐ ܝܠܗ ܩܕ ܝܥܢܝ ܒܚܦܨܠܗ ܝܡܗ ܝܗܘܐ ܟܪܣܛܝܢܬܐ ܘܪܒܐ ܝܗܘܐ ܒܟܬܐ ܡܪܐ ܕܗܝܡܢܘܬܐ، ܐܝܢܐ ܐܘܐ ܝܥܢܝ ܫܒܝܩ ܠܗ ܩܐ ܝܡܗ ܕܥܓܒܐ ܐܝܡܢ ܕܟܠܝ ܠܗ ܘܐܡܝܪܗ ܩܐ ܝܡܗ ܩܕ ܐܢܐ ܠܐ ܡܨܝܐ ܐܚܪܢܐ ܩܕ ܗܡܢܢ ܩܕ ܐܝܬ ܐܠܗܐ. ܘܟܬܒܐ ܩܕܝܫܐ ܝܠܗ ܪܒܐ، ܪܒܐ ܚܒܝܛܐ ܘܚܘܪܒܫܐ، ܘܠܝܬܢ ܫܪܝܪܘܬܐ ܓܘܗ. ܘܡܫܝܚܐ ܐܢ ܝܠܗ ܥܒܕܐ ܚܕ ܡܢܕܝ ܓܪܘܒܐ ܝܠܗ ܩܕ ܕܪܐ ܦܘܪܫܢܝܐ ܒܝܠ ܒܒܐ ܘܒܝܠ ܒܢܘܢ̈ܐ، ܘܐܝܟ ܕܐܡܪܚ ܡܙܕܘܥܐ ܝܠܗ ܒܢܝ̈ܢܫܐ، threat ܥܒܕܐ ܝܠܗ، تهديد ܥܒܕܐ ܝܠܗ ܒܒܟܝܐ ܘܚܪܚܫܬܐ ܕܟܟ̈ܐ. So ܐܗܐ ܪܝܟܪܕ ܪܘܒܝܢܣܘܢ، 1902، ܫܪܘܝܐ ܝܠܗ ܒܐܡܪܚ ܒܟܬܒܐ ܕܪܩܘܒܠ ܕܟܬܒܐ ܩܕܝܫܐ ܘܠܐ ܝܠܗ ܗܡܘܢܐ ܒܐܠܗܐ. ܐܝܬܢ ܚܕ author، ܚܕ أديب، ܐܘܦ ܐܘܢ ܐܢܓܠܣܢܝܐ ܝܠܗ، ܫܡܗ ܝܠܗ ܓܘܪܓ ܒܪܢܪܕ ܫܘ. ܐܝܡܢ ܕܒܟܬܒܐ ܒܣ ܟܬܒܐ ܩܕܝܫܐ ܒܐܡܪܐ ܝܠܗ، ܟܬܒܐ ܩܕܝܫܐ ܝܠܗ ܗܘ ܟܬܒܐ ܒܘܫ ܡܙܕܝܢܐ، أخطر ܟܬܒܐ ܕܦܝܫܐ ܝܠܗ ܐܬܝܐ ܥܠ ܦܬܐ ܕܐܪܥܐ ܝܠܗ ܟܬܒܐ ܩܕܝܫܐ. ܒܐܡܪܐ ܝܠܗ ܓܪܒܝܬܘܢ ܡܬܝܬܘܢ ܝܠܗ ܓܘ ܚܕ ܒܝܬ ܓܙܐ، ܚܕ خزانة، ܘܕܘܪܝܬܘܢ ܝܠܗ ܬܪܥܐ، ܘܠܐ ܓܪܒܝܬܘܢ ܩܕ ܡܠܦܝܬܘܢ ܝܠܗ ܩܐ ܒܢܘܢܘܟܘܢ ܝܢ ܩܐ ܝܠ̈ܐ ܙܥܘܪ̈ܐ. ܘܗܠܒܬ ܐܚܪܢܐ ܟܝܢܝܬܐ ܝܠܗ ܩܕ، ܝܥܢܝ، ܩܕ ܐܦܢ ܐܗܐ ܡܢܕܝ ܐܡܝܪܗ ܝܠܗ، ܒܝܕܥܝܐ ܝܘܚ ܩܕ ܐܘܦ ܣܛܢܐ ܐܝܡܢ ܕܚܙܝ ܗܘܐ ܩܐ ܡܪܢ ܝܫܘܥ ܡܫܝܚܐ ܝܗܘܐ ܒܪܓܕܐ، ܝܗܘܐ ܒܪܓܕܐ. ܩܕ ܐܝܟ ܕܐܡܪܐ ܝܢܐ ܩܐ ܕܝܗ ܕܝܗܘܐ ܥܒܝܪܐ ܒܐܠܦ̈ܐ ܕܣܛܢ̈ܐ ܓܘ ܕܗܘ ܐܢܫܐ ܕܝܗܘܐ ܓܘ ܒܝܬ ܩܒܪ̈ܘܬܐ ܓܘ ܡܪܩܘܣ، ܒܐܡܪܐ ܝܠܗ ܩܡܘ ܐܬܐ ܠܘܟ ܩܐ ܕܝܢ ܩܕ ܓܢܓܪܬ ܠܗ ܡܢ ܩܕܡ ܙܒܢܐ، ܪܓܕܝ ܗܘܐ ܩܡ ܡܪܢ ܝܫܘܥ ܡܫܝܚܐ. So ܒܬ ܚܙܚ ܐܘܦ ܐܢܫ̈ܐ ܐܝܡܢ ܕܓܢܝܗܝ ܣܦܝ ܠܗ، ܪܚܩܝ ܡܢ ܐܠܗܐ ܘܠܐ ܗܡܢܝ ܒܐܠܗܐ، ܗܕܟܐ ܒܬ ܗܘܝ ܬܚܡܢܝܬ̈ܐ. ܩܕ ܫܪܝ ܨܠܡܘܢܐ، ܩܕ ܟܬܒܐ ܩܕܝܫܐ ܝܠܗ أخطر ܟܬܒܐ ܥܠ ܦܬܐ ܕܐܪܥܐ. ܐܢ ܓܫܩܚ، ܪܝܟܪܕ ܕܘܟܢܣ، ܐܘܐ، ܐܘܦ ܐܘܐ ܝܠܗ ܐܢܓܠܣܢܝܐ، ܐܘܦ ܐܘܐ ܒܐܡܪܐ ܝܠܗ ܩܕ ܐܠܗܐ ܕܝܠܗ ܓܘ ܥܬܝܩܬܐ، ܐܠܗܐ ܕܝܠܗ ܓܘ Old Testament، ܝܠܗ ܐܡܪܚ ܗܘ ܐܠܗܐ ܒܘܫ ܠܐ ܨܦܝܝ ܓܘ ܬܚܡܢܝܬ̈ܐ ܕܒܪܢܫܐ ܩܕ ܡܨܚ. ܝܠܗ ܚܕ ܐܠܗܐ غيور ܝܠܗ، ܠܐ ܛܥܢܐ ܥܝܢܐ، ܪܒܐ ܝܠܗ ܫܘܗܪܢܐ ܒܓܢܗ، ܚܣ ܠܝ تافه، trivial، ܛܠܘܡܐ ܝܠܗ، ظالم ܝܠܗ، ܪ̈ܚܡܐ ܠܝܬ ܠܗ، ܝܠܗ ܣܢܝܢܐ، حاقد ܝܠܗ، ܨܗܝܐ ܝܠܗ ܩܐ ܕܡܐ، ܓܪܒ ܩܕ ܬܠܩ ܒܢܝ̈ܢܫܐ، ܝܠܗ misogynist، ܝܠܗ ܕܪܩܘܒܠ ܕܢܩܒ̈ܐ ܘܕܪܩܘܒܠ ܕمثليين، homosexuals، ܝܥܢܝ ܐܘܪܙܐ ܡܢ ܐܘܪܙܐ، ܘܝܠܗ ܩܛܘܠܐ ܕܝܠ̈ܐ ܙܥܘܪ̈ܐ، ܘܝܠܗ ܪܒܐ، ܪܒܐ ܫܘܗܪܢܐ، ܪܒܐ ܐܝܬܢ، ܐܡܪܚ، عظمة ܓܘܗ. ܐܝܡܢ ܕܐܢܐ ܒܐܡܪܐ ܝܘܢ، ܐܚܢܢ ܠܐ ܚܓܠܚ، ܣܒܒ، ܐܝܟ ܕܐܡܝܪܝ ܐܝܬܢ ܒܗܪܐ ܘܐܝܬܢ ܚܫܟܐ، ܠܐ ܚܓܠܚ، ܐܠܐ ܓܪܓ ܬܚܡܢܚ ܦܪܩܬܐ ܕܒܪܢܫܐ ܐܝܟ ܕܐܢܐ ܐܝܟܐ ܒܬ ܗܘܝܐ، ܐܝܟܐ ܒܬ ܗܘܝܐ. ܕܘܙ ܐܚܢܢ ܚܕ ܐܢܫܐ ܕܝܠܗ ܠܐ ܗܡܢ ܒܐܠܗܐ ܒܐܡܪ ܠܝܬܢ ܐܠܗܐ، ܡܝܬܢ ܬܠܩܢ ܐܝܟ ܚܕ ܛܝܪܐ ܘܐܝܟ ܚܕ ܫܪܟܐ ܕܡܢܕܝܢ̈ܐ ܐܚܪ̈ܢܐ. ܐܝܢܐ ܐܝܡܢ ܕܟܠܝ ܩܡ ܦܪܨܘܦܐ ܕܐܠܗܐ، ܐܝܟ ܒܘܠܬܝܪ ܘܐܚܪ̈ܢܐ ܘܐܚܪ̈ܢܐ، ܒܘܠܬܝܪ ܐܘܦ ܗܘ ܝܗܘܐ ܚܕ ܐܢܫܐ ܕܠܐ ܗܡܢ ܗܘܐ ܒܐܠܗܐ، ܐܝܟ ܕܝܠܗ ܒܐܡܪܐ ܐܝ nurse ܕܝܗ ܒܝܘܡܐ ܐܚܪܝܐ ܐܝܡܢ ܕܝܗܘܐ ܒܡܝܬܐ، ܗܘܪܗ ܕܫܡܝܐ ܒܣܝܩܐ ܝܗܘܐ، ܗܘܪܗ ܕܫܡܝܐ ܒܣܝܩܐ ܝܗܘܐ ܡܢ ܓܘܢܓܪܐ ܕܝܗܘܐ ܩܕ ܗܝ ܥܕܢܐ دقيقة ܐܚܪܝܬܐ ܩܕ ܓܢܗ ܒܬ ܣܦܝ ܗܘܐ ܠܗ، ܩܕ ܪܘܚܗ ܦܠܛܐ ܗܘܐ. ܐܘܦ ܓܘ دقيقة ܐܚܪܝܬܐ ܕܚܝܘܗ ܓܘܢܓܪܐ ܒܬ ܚܙܐ، ܒܚܙܝܐ ܝܠܗ ܒܪܢܫܐ ܐܝܡܢ ܕܝܠܗ ܪܚܩܐ ܡܢ ܡܪܝܐ ܐܠܗܐ. So ܐܢܐ ܡܢܕܝܢ̈ܐ ܐܢܐ ܒܐܡܪܐ ܝܘܢ ܩܐ ܕܝܘܟܘܢ ܒܘܬ ܕܐܢܝ ܐܢܫ̈ܐ ܕܝܢܐ ܩܝܡܐ، ܕܝܢܐ ܠܐ ܗܡܢܝ ܒܐܠܗܐ، ܘܐܕܝܘܡ ܙܐ ܒܠܟܐ ܐܝܬܢ ܐܢܫ̈ܐ ܠܐ ܗܡܢܝ ܒܐܠܗܐ، ܠܐ ܟܪܒܚ ܡܢܗ، ܐܠܐ ܐܚܢܢ ܨܠܚ ܩܐ ܕܝܗ، ܓܪܓ ܨܠܚ ܩܐ ܕܝܗ ܕܐܠܗܐ ܦܬܚ ܠܗܘܢ ܚܝܠܐ ܘܬܚܡܢܝܬ̈ܐ، ܘܪܒܐ ܡܢܗ ܕܝܪܐ ܝܢܐ، ܪܒܐ ܡܢܗ ܐܦܢ ܗܘܝܐ ܝܢܐ ܐܡܪܚ atheists، ܠܐ ܗܡܢܝ ܒܐܠܗܐ، ܐܝܢܐ ܕܝܪܐ ܝܢܐ، ܗܘܡܢܐ ܒܐܠܗܐ، ܘܐܠܗܐ ܒܬ ܩܒܠ ܠܗܘܢ ܒܘܫ ܙܘܕܐ ܡܢܝ ܘܡܢܘܟ ܘܡܢܟ ܕܝܬܘܢ ܒܫܡܥܝ. ܚܕ، ܗܪ ܐܘܐ Richard Dawkins ܒܓܢܗ ܒܐܡܪܐ ܝܠܗ ܩܕ ܟܬܒܐ ܩܕܝܫܐ ܐܦܢ ܝܠܗ، ܝܥܢܝ، ܐܝܟ ܕܐܡܪܚ poems ܝܢܐ، شعر ܝܠܗ ܘܬܚܡܢܝܬ̈ܐ ܨܠܡܢܝܬ̈ܐ ܝܠܗ، ܐܝܢܐ ܝܠܗ، ܠܐ ܝܠܗ ܗܘ ܟܬܒܐ ܩܕ ܐܚܬܘܢ، ܩܕ ܡܠܦܝܬܘܢ ܝܠܗ ܩܐ ܒܢܘܢܘܟܘܢ، ܩܕ ܒܢܘܢܘܟܘܢ ܫܩܠܝ ܐܝܬܝܩܘܢ، ܫܩܠܝ ethics ܡܢܗ، أخلاقيات ܫܩܠܝ ܡܢܗ. ܐܝܢܐ، ܝܥܢܝ، ܕܘܙ ܐܝܬܢ ܐܢܫ̈ܐ ܕܝܢܐ ܩܝܡܐ ܗܘܡܙܡܐ ܕܪܩܘܒܠ ܕܟܬܒܐ ܩܕܝܫܐ ܘܕܪܩܘܒܠ ܕܩܘܠܐ ܕܝܢܐ ܓܘ ܟܬܒܐ ܩܕܝܫܐ، ܐܝܢܐ ܐܝܬܠܢ ܡܠܦܢ̈ܐ ܐܚܪ̈ܢܐ ܙܐ ܕܝܢܐ ܩܝܡܐ ܕܝܢܐ ܡܗܘܡܢ̈ܐ. ܝܥܢܝ، ܚܕ Turretin ܝܠܗ ܫܡܗ، ܚܕ ܡܠܦܢܐ ܩܕ ܒܐܡܪܐ ܝܠܗ، ܝܥܢܝ، ܩܡܘܕܝ، ܩܡܘ ܐܕܝܘܡ ܒܬ ܐܡܪܚ ܐܠܗܐ ܕܝܠܗ ܓܘ ܥܬܝܩܬܐ ܝܠܗ ܚܕ ܐܠܗܐ قاسي، ܝܠܗ ܚܕ ܐܠܗܐ ܬܠܡܢܐ، ܝܠܗ ܚܕ ܐܠܗܐ ܫܩܠܢܐ ܕܬܘܠܐ، ܝܠܗ ܚܕ ܐܠܗܐ ܨܗܝܐ ܝܠܗ ܠܕܡܐ. So ܓܘܘܒ ܒܐܬܝܐ ܝܠܗ ܩܕ ܒܐܡܪܐ ܝܠܗ، ܐܠܗܐ ܫܘܒܚܐ ܠܫܡܗ ܓܘ ܥܬܝܩܬܐ، ܐܠܗܐ ܝܗܘܐ ܐܠܗܐ ܕܛܝܦܐ ܕܒܢܝ̈ ܝܣܪܝܠ. ܝܗܘܐ ܐܠܗܐ ܕܛܝܦܐ ܕܒܢܝ̈ ܝܣܪܝܠ. ܒܢܝ̈ ܝܣܪܝܠ ܟܐ ܝܕܥܝ ܗܘܘ ܠܗ، ܟܐ ܣܓܕܝ ܗܘܘ ܠܗ، ܘܐܠܗܐ ܦܠܝܚܐ ܝܠܗ ܪܒܐ ܥܓܒܘܝܬ̈ܐ ܡܢܝܗܝ. So ܐܝܡܢ ܕܐܠܗܐ ܬܠܡ ܗܘܐ ܠܗܘܢ، ܐܝܟ ܚܕ ܒܒܐ ܬܠܡ ܩܐ ܒܢܘܢ̈ܐ ܕܝܗ. ܐܝܡܢ ܕܐܠܗܐ ܬܠܡ ܗܘܐ ܩܐ ܒܢܝ̈ ܝܣܪܝܠ، ܟܐ ܬܠܡ ܗܘܐ ܠܗܘܢ ܐܝܟ ܝܢܐ ܒܢܘܢ̈ܐ ܕܝܗ، شعب ܕܝܗ ܝܢܐ، ܝܗܘܐ شعب ܕܝܗ ܕܝܗܘܐ مختار. ܗܠ ܕܗܝ ܥܕܢܐ ܕܡܫܝܚܐ ܐܬܐ ܠܗ، ܣܒܒ ܚܪܬܐ ܠܝܬܢ شعب الله المختار ܕܝܢܐ ܝܗܘܕܝ̈ܐ. ܐܚܢܢ ܟܠܢ ܝܘܚ ܛܝܦܐ ܕܐܠܗܐ ܒܦܪܨܘܦܐ ܕܡܪܢ ܝܫܘܥ ܡܫܝܚܐ. So، ܐܗܐ ܡܠܦܢܐ ܒܥܐ ܐܡܪ ܩܕ ܐܦܢ ܐܠܗܐ ܓܘ ܐܘܪܝܬܐ ܦܝܫܐ ܝܠܗ ܚܙܝܐ ܩܕ ܬܠܘܡܐ ܝܠܗ، ܒܫܩܠܐ ܝܠܗ ܬܘܠܐ ܡܢܝܗܝ، ܡܢ ܛܝܦ̈ܐ ܐܚܪ̈ܢܐ، ܐܝܢܐ ܝܗܘܐ ܐܘܐ ܛܝܦܐ ܕܝܗ. ܟܠ ܥܕܢܐ ܕܦܠܛܝ ܗܘܘ ܡܢܝܗܝ ܟܐ ܬܠܡ ܗܘܐ ܠܗܘܢ ܩܕ ܡܪܥܫ ܗܘܐ ܠܗܘܢ، ܣܒܒ ܐܠܗܐ ܩܘܘܠܐ ܝܗܘܐ ܩܐ ܐܒܪܗܡ، ܩܘܘܠܐ ܝܗܘܐ ܩܕ ܡܢ ܙܪܥܘܟ ܒܬ ܐܬܐ، ܒܬ ܦܝܫܝ ܒܘܪܟܐ ܟܠܗ ܛܝܦ̈ܐ، ܣܒܒ ܡܢ ܙܪܥܐ ܕܐܒܪܗܡ ܒܬ ܐܬܐ ܗܘܐ ܡܫܝܚܐ. So ܐܠܗܐ ܒܝܢܗ ܡܘܪܝܚ ܠܗ ܡܢ ܒܢܝ̈ ܝܣܪܝܠ ܒܫܢ̈ܐ، ܐܦܢ ܐܢܝ ܫܒܩܝ ܗܘܘ ܠܗ ܘܟܐ ܬܠܡ ܗܘܐ ܠܗܘܢ، ܒܫܢ̈ܐ ܡܘܪܝܚ ܠܗ ܒܝܢܗ، ܗܠ ܐܝܓܗ ܕܐܬܐ ܠܗ ܡܪܬܝ ܡܪܝܡ ܩܕ ܡܢܗ ܐܬܐ ܠܗ ܡܪܢ ܝܫܘܥ ܡܫܝܚܐ. So ܐܝܟ ܕܐܡܪܐ ܝܠܗ ܐܗܐ ܡܠܦܢܐ، ܝܥܢܝ، ܐܕܝܘܡ ܐܢ ܫܩܠܬ ܠܗ ܩܐ ܛܘܦܣܐ ܐܝܬܠܘܟ ܚܕ ܐܢܫܐ ܝܠܗ ܥܒܝܕܐ ܝܠܗ ܚܕ ܓܢܗܐ، ܥܒܝܕܐ ܝܠܗ ܚܕ ܚܠܛܐ، ܥܒܝܕܐ ܝܠܗ ܚܕ ܩܛܠܐ، ܦܝܫܐ ܝܠܗ ܠܘܒܠܐ ܠܒܝܬ ܕܝܢܐ، ܦܝܫܐ ܝܠܗ ܠܘܒܠܐ ܠمحكمة، ܠcourt. ܐܝܡܢ ܕܗܘ ܕܝܢܐ، ܗܘ قاضي، ܗܘ judge، ܒܩܛܥܐ ܝܠܗ ܩܕ ܐܗܐ ܐܢܫܐ ܕܝܠܗ ܥܒܝܕܐ ܐܗܐ ܩܛܠܐ ܒܬ ܦܐܫ ܩܛܝܠܐ، ܚܙܚ ܩܡܘܕܝ ܩܐ ܕܗܘ ܕܝܢܐ ܠܐ ܝܘܚ ܒܐܡܪܐ ܩܕ ܐܘܐ ܝܠܗ ܩܛܘܠܐ. ܣܒܒ ܗܘ ܕܝܢܐ ܕܝܘܢ ܥܒܕܐ ܝܠܗ، ܓܪܓ ܥܒܕ ܗܝ ܕܝܘܢ ܕܝܗ، ܓܪܓ ܗܘܝܐ ܕܘܙ، ܓܪܓ ܗܘܝܐ ܫܪܝܪܬܐ. So ܕܐܟܝ ܕܐܗܐ ܕܝܢܐ، ܐܗܐ حاكم، ܒܩܛܥܐ ܝܠܗ ܩܐ ܚܕ ܩܛܘܠܐ ܩܕ ܦܐܫ ܩܛܝܠܐ، ܣܒܒ ܗܩܘܬܐ ܓܪܓ ܦܝܫܐ ܡܘܙܒܛܬܐ. ܗܪ ܗܕܟܐ ܐܘܦ ܡܪܝܐ ܐܝܡܢ ܬܠܡ ܗܘܐ ܠܗ ܩܐ ܒܢܝ̈ ܝܣܪܝܠ، ܣܒܒ ܝܗܘܐ ܛܝܦܐ ܕܝܗ، ܐܝܟ ܚܕ ܒܒܐ ܬܠܡ ܩܐ ܒܢܘܢ̈ܗ. ܐܢܬ ܒܪܘܢܘܟ ܪܒܐ ܓܗ̈ܐ ܡܚܝܬ ܠܗ، ܡܚܝܬ ܠܗ. ܐܝܢܐ ܐܝܡܢ ܕܡܚܝܬ ܠܗ ܘܡܚܝܬ ܠܗ ܘܡܚܝܬ ܠܗ، ܐܚܬܘܢ ܩܐ ܨܦܝܘܬܐ ܕܝܗ ܝܠܗ، ܩܐ ܛܒܬܐ ܕܝܗ ܝܠܗ. So ܐܠܗܐ ܟܐ ܬܠܡ ܗܘܐ ܠܗܘܢ ܒܢܝ̈ ܝܣܪܝܠ ܩܐ ܒܘܬ ܕܐܗܐ ܡܢܕܝ، ܩܕ ܐܝܟ ܕܐܡܝܪܝ، ܩܕ ܕܪܣܝ ܗܘܘ، ܣܒܒ ܝܗܘܐ ܚܕ شعب ܪܒܐ ܩܫܝܐ ܕܩܕܠܐ. ܝܗܘܐ ܚܕ ܛܝܦܐ ܪܒܐ ܩܫܝܐ ܕܩܕܠܐ ܝܗܘܐ، ܘܪܒܐ ܓܗ̈ܐ ܡܘܟܪܒܐ ܝܢܐ ܩܐ ܡܪܝܐ. ܐܠܗܐ ܟܐ ܬܠܡ ܗܘܐ ܠܗܘܢ ܩܕ ܐܝܟ ܕܐܡܝܪܝ، ܣܒܒ ܩܘܠܐ ܝܗܘܐ ܩܐ ܐܒܪܗܡ ܩܕ ܗܠ ܐܝܓܗ ܕܡܢܗ ܐܬܝ ܗܘܐ، ܡܢ ܙܪܥܐ ܕܝܗ، ܩܕ ܐܬܝ ܗܘܐ ܡܪܢ ܝܫܘܥ ܡܫܝܚܐ. ܘܠܐ ܐܚܟܝ ܐܚܢܢ، ܐܝܟ ܕܐܡܪܐ ܝܠܗ ܐܗܐ ܡܠܦܢܐ، ܠܐ ܐܚܟܝ ܐܚܢܢ ܩܐ ܕܗܘ قاضي، ܩܐ ܕܗܘ حاكم، ܠܐ ܝܘܚ ܒܕܝܢܐ، ܠܐ ܝܘܚ ܒܐܡܪܐ ܩܕ ܐܘܐ ܚܕ ܐܢܫܐ ظالم ܝܠܗ، ܩܕ ܝܗܒܠ ܠܗ حكم ܩܕ ܦܐܫ ܩܛܝܠܐ ܐܘܐ ܩܛܘܠܐ. ܐܠܐ ܐܘܦ ܗܘ ܐܢܫܐ ܕexecute ܝܥܒܕ ܠܗ ܩܛܠܐ، ܐܝܬ ܚܕܟܡܐ ܡܢܗ ܐܢ ܝܢܐ ܓܘ ܐܡܪܝܟܐ، ܓܘ ܚܕܟܡܐ ܡܢ states ܕܐܡܪܝܟܐ، lethal injection ܐܝܬܢ، ܝܥܢܝ ܐܡܪܚ، ܕܝܢܐ، حاكم ܒܩܛܥܐ ܝܠܗ ܩܕ ܐܘܐ ܐܢܫܐ ܦܐܫ ܩܛܝܠܐ. ܡܝܬܐ ܠܗ، ܡܕܡܟܐ ܠܗ، ܐܣܪܝ ܠܗ، ܚܕ ܐܢܫܐ ܒܬ ܫܩܠ ܠܗ ممكن، ܝܢ ܡܫܝܢܐ ܝܠܗ ܡܘܕ، ܗܘ ܐܢܫܐ ܒܬ ܥܒܕ ܠܗ execute ܗܘ حكم، ܗܘ sentence. ܒܬ ܡܝܬܐ ܠܗ ܗܘ ܐܢܫܐ، ܒܬ ܡܚܝ ܠܗ ܚܡܛܐ ܩܕ ܐܗܐ ܐܢܫܐ ܡܐܬ. ܐܬܪ̈ܘܬܐ ܕܝܢ ܚܢܩܝ ܗܘܘ ܠܗܘܢ. ܚܕܟܡܐ ܡܢܗ ܒܓܘܠܐ ܩܛܠܝ ܗܘܘ ܠܗܘܢ. ܐܝܢܐ ܗܝܟ ܥܕܢܐ ܠܐ ܦܝܫܝ ܗܘܘ ܚܘܫܒܢܐ ܩܕ ܐܢܐ ظالم، ܣܒܒ ܐܢܐ ܬܡܘܡܐ ܝܗܘܐ، ܐܡܪܚ، ܗܘ ܡܢܕܝ ܕܚܘܟܡܐ ܕܝܗܘܐ ܩܕ ܗܘܝܐ ܗܘܐ ܩܐ ܨܦܝܘܬܐ ܘܩܐ ܛܒܬܐ ܕܒܪܢܫܐ ܐܚܪܢܐ. So ܐܠܗܐ ܙܐ ܗܪ ܒܕܗܘ ܦܨܠܐ، ܐܝܡܢ ܐܘܦܢ ܟܐ ܬܠܡ ܗܘܐ ܩܐ ܒܢܝ̈ ܝܣܪܝܠ، ܐܝܟ ܕܐܡܝܪܝ، ܝܗܘܐ ܩܐ ܛܒܬܐ ܕܝܗ. ܘܗܝܟ ܥܕܢܐ ܐܚܢܢ ܓܪܓ ܠܐ ܓܫܩܚ ܠܗ ܩܕ ܡܪܝܐ ܝܠܗ، ܫܘܒܚܐ ܠܫܡܗ، ظالم، ܐܝܬܢ ܬܪܝ ܐܠܗ̈ܐ. ܚܣ ܠܝ، ܗܪ ܗܘ ܐܠܗܐ ܝܠܗ. ܗܪ ܗܘ ܐܠܗܐ ܝܠܗ، ܐܠܗܐ ܕܓܘ ܥܬܝܩܬܐ ܘܐܠܗܐ ܕܓܘ ܚܕܬܐ. ܐܚܢܢ ܓܫܘܩܐ ܝܘܚ ܠܚܕܟܡܐ ܡܢ ܡܢܕܝܢ̈ܐ ܕܩܘܡ ܠܗܘܢ، ܓܘ ܐܢܫ̈ܐ ܐܢܝ ܕܩܡ ܠܗܘܢ نقد ܥܒܕܐ ܝܢܐ ܩܐ ܟܬܒܐ ܩܕܝܫܐ، ܐܠܗܐ ܝܠܗ ܩܣܝ ܘܝܠܗ ܬܠܡܢܐ ܘܬܦܚܢܐ ܕܕܡܐ ܘܫܪܟܐ ܕܡܢܕܝܢ̈ܐ ܐܚܪ̈ܢܐ. ܐܝܢܐ ܠܐ ܝܘܚ ܒܚܙܝܐ ܪ̈ܚܡܐ ܕܐܠܗܐ. ܕܐܟܝ ܐܠܗܐ ܡܚܙܘܝܐ ܝܗܘܐ ܪ̈ܚܡܐ ܩܐ ܒܢܝ̈ ܝܣܪܝܠ. ܩܡ ܦܠܛ ܠܗܘܢ، ܝܡܐ ܦܬܝܚܐ ܠܗ ܩܐ ܕܝܗ، ܩܡ ܝܗܒܠ ܠܗܘܢ ܡܢܢܐ ܡܢ ܫܡܝܐ، ܩܡ ܝܗܒܠ ܠܗܘܢ ܛܝܪ̈ܐ ܡܢ ܫܡܝܐ ܩܕ ܐܟܠܝ ܗܘܘ، ܩܡ ܬܪܣܝ ܠܗܘܢ، ܩܡ ܬܓܒܪ ܠܗܘܢ. ܠܐ ܝܘܚ ܓܫܘܩܐ ܠܪ̈ܚܡܐ ܕܐܠܗܐ ܩܡ ܡܚܙܐ ܠܗܘܢ ܠܐܡܘ̈ܬܐ ܐܚܪ̈ܢܐ، ܗܠ ܚܕ ܡܢܗ ܠܐܬܘܪ̈ܝܐ، ܫܘܕܪܗ ܝܘܢܢ ܢܒܝܐ، ܩܡ ܫܕܪ ܠܗ ܠܢܝܢܘܐ. ܢܝܢܘܝ̈ܐ ܠܐ ܝܗܘܘ ܝܗܘܕܝ̈ܐ. ܐܠܗܐ ܡܨܝ ܗܘܐ ܐܡܪ ܗܘܐ ܒܬ ܬܠܩܢ ܠܗܘܢ، ܛܘܦܢܐ ܒܬ ܡܝܬܢ ܐܠܗ، ܠܡܕܝܢܬܐ ܒܬ ܚܪܩܢ ܠܗ. ܐܝܢܐ ܬܘܒ ܠܗܘܢ ܘܦܝܫ ܠܗܘܢ ܩܘܒܠܐ. ܠܐ ܝܘܚ ܒܚܙܝܐ ܪ̈ܚܡܐ ܕܐܠܗܐ ܠܐܟܐ. ܠܐ ܝܘܚ ܒܚܙܝܐ ܪ̈ܚܡܐ ܕܐܠܗܐ ܩܡ ܥܒܕ ܠܗܘܢ ܡܢ ܐܢܫ̈ܐ ܕܝܗܘܘ ܡܗܘܡܢ̈ܐ. ܒܫܩܠܐ ܝܘܚ ܐܢ ܐܢܫ̈ܐ ܕܝܗܘܘ ܠܐ ܨܦܝܝ، ܐܠܗܐ ܩܡ ܬܠܡ ܠܗܘܢ، ܓܫܩܚ ܥܠ ܐܠܗܐ ܒܕܗܘ ܦܨܠܐ. ܐܝܢܐ ܠܐ ܝܘܚ ܓܫܘܩܐ ܠܕܐܢ ܐܢܫ̈ܐ ܕܝܗܘܘ ܙܕܝܩ̈ܐ ܘܨܦܝܝ، ܐܢ ܝܗܘܐ ܐܝܘܒ ܟܐܢܐ، ܐܢ ܝܗܘܐ ܒܒܢ ܐܒܪܗܡ، ܐܢ ܝܗܘܐ ܕܘܝܕ، ܐܢ ܝܗܘܐ ܢܒܝ̈ܐ ܟܠܗ، ܐܢ ܝܗܘܐ ܐܢܫ̈ܐ ܡܗܘܡܢ̈ܐ، ܐܢ ܝܗܘܐ ܪܥܘܬ، ܟܠܗ ܐܢܐ ܠܐ ܝܘܚ ܓܫܘܩܐ ܐܠܗ ܩܕ ܐܠܗܐ ܟܡܐ ܛܒܬܐ ܦܠܝܚܐ ܝܠܗ ܡܢܗ. ܩܐ ܣܒܒ ܡܘܕܝ؟ ܐܢܝ ܟܐ ܣܓܕܝ ܗܘܘ ܠܐܠܗܐ، ܟܐ ܙܕܥܝ ܗܘܘ ܡܢܗ. ܩܐ ܒܘܬ ܕܐܗܐ ܠܝܬܢ ܬܪܝ ܐܠܗ̈ܐ، ܚܕ ܐܠܗܐ ܓܘ ܥܬܝܩܬܐ ܝܠܗ ܘܚܕ ܐܠܗܐ ܓܘ ܚܕܬܐ ܝܠܗ. ܫܘܒܚܐ ܠܫܡܗ. ܠܐ، ܗܪ ܗܘ ܐܠܗܐ ܝܠܗ ܕܓܘ ܥܬܝܩܬܐ، ܗܪ ܗܘ ܝܠܗ ܕܓܘ ܚܕܬܐ ܙܐ. ܗܪ ܗܘ ܐܠܗܐ ܕܗܘܡܙܡ ܠܗ ܓܘ ܥܬܝܩܬܐ، ܗܪ ܗܘ ܝܠܗ ܕܝܗܘܐ كلمة الله ܘܚܪܬܐ والكلمة صار جسدا، ܐܝܟ ܕܐܡܪܚ، ܘܡܠܬܐ ܒܣܪܐ ܗܘܐ. ܝܥܢܝ ܒتجسد ܕܐܠܗܐ ܡܠܬܐ. ܐܝܢܐ ܬܡܐ ܝܗܘܐ ܒܢܘܢ̈ܐ ܝܠ̈ܐ ܙܥܘܪ̈ܐ ܝܗܘܐ. ܓܘ ܐܘܪܝܬܐ ܡܨܚ ܡܕܡܝܚ ܠܗ ܐܝܟ ܝܠ̈ܐ ܙܥܘܪ̈ܐ ܝܗܘܐ. ܦܝܫܝ ܗܘܘ ܬܘܠܡܐ. ܐܝܢܐ ܓܘ ܡܫܝܚܝܘܬܐ ܝܠܗ نعمة، ܝܠܗ ܫܦܩܬ، ܝܠܗ ܩܕ ܒܪܢܫܐ ܡܛܝ ܠܗ ܠܟܡܝܠܘܬܐ. ܐܝܟ ܕܐܡܝܪܗ ܦܘܠܘܣ، ܟܡܐ ܕܝܢ ܗܘܐ ܝܠܐ ܙܥܘܪܐ، ܐܝܟ ܝܠܐ ܙܥܘܪܐ ܟܐ ܓܘܓܢ ܗܘܐ، ܐܝܟ ܝܠܐ ܙܥܘܪܐ ܟܐ ܦܪܡܝܢ ܗܘܐ. ܝܥܢܝ ܐܠܗܐ ܕܝܠܗ ܓܘ ܐܘܪܝܬܐ ܘܐܠܗܐ ܕܝܠܗ ܓܘ ܚܕܬܐ ܗܪ ܗܘ ܐܠܗܐ ܝܠܗ، ܫܘܒܚܐ ܠܫܡܗ، ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ. ܐܝܢܐ ܬܡܐ ܝܗܘܐ ܬܠܡܬܐ، ܣܒܒ ܠܐܟܐ ܒܬ ܐܬܝܐ ܗܘܐ نعمة ܕܐܠܗܐ، ܫܦܩܬ ܕܐܠܗܐ. ܓܫܘܩܐ ܝܘܚ ܠܐܠܗܐ ܒܐܡܪܐ ܝܢܐ ܩܕ ظالم ܝܠܗ. ܚܣ ܠܝ، ܩܕ ܐܠܗܐ ܝܠܗ ܟܦܘܪܐ، ܩܡ ܬܠܡ ܠܗܘܢ. ܘܐܝܟ ܕܐܡܝܪܝ ܣܒܒ ܡܢ ܒܝܫܘܬܐ ܕܝܗܘܕܝ̈ܐ ܟܐ ܬܠܡ ܗܘܐ ܠܗܘܢ، ܣܒܒ ܟܐ ܪܚܩܢܝ ܗܘܘ ܡܢܗ. ܐܝܢܐ ܠܐ ܝܘܚ ܒܚܙܝܐ ܗܪ ܗܘ ܐܠܗܐ ܕܐܟܝ ܒܪܘܢܗ ܩܡ ܫܕܪ ܠܗ، ܗܘ ܓܘܢܓܪܐ ܕܒܪܘܢܗ ܩܡ ܩܒܠ ܠܗ ܥܠ ܩܝܣܐ ܕܙܩܝܦܐ. ܐܢ ܪ̈ܘܩܐ ܩܡ ܩܒܠ ܠܗܘܢ ܡܪܢ ܝܫܘܥ ܡܫܝܚܐ ܓܘ ܦܬܗ، ܟܕ ܗܘ ܕܟܝܐ ܘܩܕܝܫܐ ܘܕܠܐ ܠܘܡܐ. ܐܚܢܢ ܚܛܝ̈ܐ ܝܘܚ، ܒܢܝ̈ ܝܣܪܝܠ ܚܛܝ̈ܐ ܝܠܗ. ܐܚܢܢ ܟܠܢ ܝܘܚ ܚܛܝ̈ܐ. ܐܝܢܐ ܒܪܘܢܐ ܕܐܠܗܐ ܕܠܐ ܓܢܗܐ ܝܗܘܐ، ܕܠܐ ܚܛܝܬܐ ܝܗܘܐ. ܟܠܗ ܕܪܕܢ ܩܡ ܛܥܢ ܠܗܘܢ. ܪ̈ܘܩܐ ܓܘ ܦܬܗ، ܓܘ ܪܫܗ ܒܡܚܝܐ، ܟܠܝܠܐ ܕܟܬܘ̈ܐ ܡܬܘܒܐ ܥܠ ܪܫܗ، ܒܙܡܪ̈ܐ ܓܘ ܐܝܕܗ ܘܓܘ ܐܩܠܗ، ܘܬܠܡܝܕܗ ܒܥܪܩܐ ܒܫܒܩܗ. ܟܠ ܐܢܐ ܡܢܕܝܢ̈ܐ ܩܡ ܥܒܕ ܠܗܘܢ ܒܘܬ ܚܛܪ ܕܡܘܕܝ؟ ܕܡܫܝܚܐ ܐܡܝܪܗ، ܗܕܟܐ ܡܘܚܒ ܠܗ ܐܠܗܐ ܠܥܠܡܐ ܕܐܟܝ ܕܒܪܘܢܗ ܝܟܢܐ ܡܚܒ، ܕܐܟܝ ܕܒܪܘܢܗ ܝܚܝܕܝܐ ܫܕܪ، ܝܢ ܝܗܒܠ، ܟܠ ܡܢܝ ܕܗܡܢ ܒܝܗ ܠܐ ܬܠܩ، ܐܠܐ ܒܬ ܗܘܝ ܠܗ ܚܝ̈ܐ ܐܒܕܝܢܝ̈ܐ. So ܓܫܩܚ ܠܐܠܗܐ، ܠܚܘܒܐ ܕܐܠܗܐ، ܠܪ̈ܚܡܐ ܕܐܠܗܐ. ܠܐ ܓܫܩܚ ܠܐܠܗܐ ܩܕ ܐܠܗܐ ܬܘܠܡ ܠܗ ܚܕܟܐ ܩܐ ܒܢܝ̈ ܝܣܪܝܠ. ܓܫܩܚ ܠܪ̈ܚܡܐ ܕܡܘܚܙܝܐ ܠܗ ܩܐ ܕܝܢ ܒܡܪܢ ܝܫܘܥ ܡܫܝܚܐ. ܐܕܝܐ ܡܢܕܪܫ ܒܬ ܦܠܛܢ ܡܢܘܟܘܢ ܩܕ ܕܥܪܢ ܠܣܗܡܐ ܐܚܪܝܐ ܕܐܗܐ ܚܠܩܬܐ، ܐܝܢܝ ܕܝܠܗ ܩܕ ܡܚܙܒܛܢ ܩܐ ܕܝܘܟܘܢ، ܡܚܙܝܢ ܩܐ ܕܝܘܟܘܢ، ܩܕ ܟܬܒܐ ܩܕܝܫܐ ܘܩܘܠܐ ܘܫܘܕܝܐ ووعود ܕܝܢܐ ܓܘܗ ܝܢܐ ܫܪܝܪ̈ܐ. ܦܘܫܘܢ ܡܢܢ، ܗܠ ܗܝܓܗ ܕܥܪܚ ܥܡܘܟܘܢ. ܐܚܘܢܘ̈ܬܝ ܘܚܬܘ̈ܬܝ، ܫܠܡܐ ܕܡܪܢ ܥܡܘܟܘܢ. ܡܢܕܪܫ ܒܕܝܪܐ ܝܘܢ ܥܡܘܟܘܢ ܩܕ ܡܟܡܠܢ ܠܣܗܡܐ ܐܚܪܝܐ ܕܐܗܐ ܚܠܩܬܐ، ܐܝܢܝ ܕܝܠܗ topic ܕܝܗ، ܐܝܟ ܕܐܡܝܪܝ، ܩܘܠܐ ܝܢ ܫܘܕܝܐ ܝܢ وعود ܝܢ promises ܕܝܢܐ ܓܘ ܟܬܒܐ ܩܕܝܫܐ ܝܢܐ ܫܪܝܪ̈ܐ ܝܢ ܠܐ. ܡܢ ܩܕܡ ܦܠܛܢ ܗܘܐ ܠܡܢܝܚܬܐ ܩܐ ܕܝܘܟܘܢ، ܗܡܙܡ ܠܝ ܒܣ ܕܐܡܪܚ، ܣܗܡܐ ܬܠܝܬܝܐ ܩܕ ܬܚܡܢܝܬ̈ܐ ܕܐܢܫ̈ܐ ܠܐ ܡܗܘܡܢ̈ܐ ܒܐܠܗܐ ܡܘܕܝ ܬܘܚܡܢ ܠܗܘܢ ܘܡܘܝ ܠܗܘܢ ܦܪܝܫܐܝܬ ܡܢ ܫܢܬܐ ܕ1500 ܘܠܥܠ. ܘܐܝܟ ܕܐܡܝܪܝ ܐܚܢܢ ܗܠ ܐܕܝܘܡ ܝܘܡܐ ܐܝܬܢ ܐܢܫ̈ܐ ܩܕ ܠܐ ܝܢܐ ܗܘܡܢ̈ܐ ܘܐܝܬ ܐܢܫ̈ܐ ܒܬ ܩܝܡܝ ܠܐ ܗܡܢܝ ܒܐܠܗܐ. ܘܐܝܟ ܕܡܫܝܚܐ ܐܡܝܪܗ ܫܘܒܚܐ ܠܫܡܗ، ܝܐ ܪܒ ܐܝܡܢ ܕܐܬܐ ܒܪܘܢܐ ܕܐܢܫܐ ܒܬ ܡܫܟܚ ܗܝܡܢܘܬܐ ܠܦܬܐ ܕܐܪܥܐ؟ ܝܥܢܝ ܠܐ ܥܓܒܚ ܒܠܟܐ ܐܢܫ̈ܐ ܡܢ ܟܪ̈ܣܛܝܢܐ ܒܬ ܫܒܩܝ ܗܝܡܢܘܬܐ، ܒܬ ܦܠܛܝ ܡܢ ܐܘܪܚܐ، ܡܢ ܡܢܕܝܢ̈ܐ ܕܝܢܐ ܒܚܙܝܐ، ܡܢ ܙܒܢܐ ܕܝܠܗ ܫܘܚܠܦܐ، ܡܢ technology ܕܝܠܗ ܒܙܝܕܐ، ܡܢ ܝܕܥܬܐ ܕܝܠܗ ܒܙܝܕܐ، معرفة ܒܬ ܙܝܕܐ، ܒܪܢܫܐ ܒܬ ܪܚܩ ܡܢ ܐܠܗܐ، ܣܒܒ ܐܕܝܘܡ ܒܪܢܫܐ ܕܘܠܗ ܦܝܫܐ ܩܕ ܐܢܐ ܒܥܝܢ ܚܕ ܡܢܕܝ ملموس، ܓܪܓ ܚܕ ܡܢܕܝ ܕܩܪܢ ܒܝܗ ܗܡܢܢ. ܐܝܢܐ ܐܝܟ ܕܐܡܝܪܐ ܝܘܚ ܗܡܫܐ ܐܠܗܐ ܠܐ ܝܠܗ ܚܕ ܡܢܕܝ ܕܩܪܬ ܒܝܗ ܩܕ ܗܡܢܬ. ܐܠܗܐ ܝܠܗ ܓܠܝ ܠܗ ܓܢܗ ܩܐ ܒܪܢܫܐ ܓܘ ܠܒܐ ܕܒܪܢܫܐ. ܐܚܢܢ ܐܢ ܗܡܢܚ ܩܕ ܐܝܬܢ ܒܪܘܝܐ ܘܐܝܬܢ ܐܠܗܐ ܘܐܝܬܢ ܫܘܒܚܐ ܠܫܡܗ ܩܕ ܩܘܘܠܐ ܝܠܗ ܩܐ ܕܝܢ ܓܘ ܗܡܙܡܢ ܘܒܪܘܢܗ ܫܘܕܪܐ ܝܠܗ ܒܘܬ ܚܛܪ ܕܝܢ، ܗܝ ܥܕܢܐ ܝܘܡ ܩܐ ܝܘܡ ܒܬ ܦܝܫܬ ܡܠܝܐ، ܒܬ ܦܝܫܬ ܡܠܝܬܐ، ܒܬ ܦܝܫܚ ܟܠܢ ܡܠܝܐ ܡܢ ܛܝܒܘܬܐ ܕܐܠܗܐ. ܩܐ ܒܘܬ ܕܐܗܐ ܚܬܡܬܐ ܕܐܗܐ ܚܠܩܬܐ ܒܬ ܐܡܪܢ ܩܕ ܟܬܒܐ ܩܕܝܫܐ ܝܠܗ ܕܘܙܘܬܐ ܗܡܙܡܢ ܕܐܠܗܐ ܕܦܝܫܬܐ ܝܠܗ ܝܗܒܠܬܐ ܒܪܘܚܐ ܕܩܘܕܫܐ. ܒܪܘܚܐ ܕܩܘܕܫܐ. ܘܟܠ ܡܢܕܝܢ̈ܐ ܕܝܢܐ ܦܝܫܐ ܟܬܝܒܐ ܓܘ ܟܬܒܐ ܩܕܝܫܐ ܝܢܐ ܫܪܝܪ̈ܐ. ܝܥܢܝ وعود ܕܐܠܗܐ، كلمة الله ܝܠܗ صادقة ܝܠܗ. ܒܪܢܫܐ ܝܠܗ ܕܓܠܐ، ܐܝܢܐ ܗܡܙܡܢ ܕܐܠܗܐ ܠܝܬ ܕܘܓܠܐ ܓܘܗ. ܐܝܟ ܕܒܐܡܪܐ ܝܠܗ ܕܘܝܕ ܡܠܟܐ ܩܐ ܕܝܢ ܘܦܘܠܘܣ ܫܠܝܚܐ ܙܐ. ܘܐܠܗܐ ܒܕܘܙܘܬܐ ܠܐ ܝܠܗ ܣܢܝܩܐ ܩܕ ܐܚܢܢ ܝܗܒܚ ܣܗܕܘܬܐ ܒܘܬ ܕܝܗ، ܘܠܐ ܒܘܬ ܟܬܒܐ ܩܕܝܫܐ. ܠܐ ܝܠܗ ܣܢܝܩܐ ܐܠܗܐ ܕܝܗܒܚ ܣܗܕܘܬܐ ܟܬܒܐ ܕܝܘܟ ܝܠܗ ܕܘܙ ܝܢ ܠܐ ܝܠܗ ܕܘܙ. ܣܒܒ ܐܠܗܐ ܒܓܢܗ ܝܠܗ ܣܗܕܘܬܐ ܒܘܬ ܓܢܗ. ܐܠܗܐ ܒܓܢܗ ܝܠܗ ܣܗܕܘܬܐ ܒܘܬ ܓܢܗ. ܐܢܬ ܒܩܪܬ ܒܗܡܢܬ، ܦܪܩ ܠܗ، ܒܬ ܗܘܐ ܠܘܟ ܦܘܪܩܢܐ. ܠܐ ܒܥܝܬ ܩܪܬ، ܠܐ ܒܥܝܬ ܗܡܢܬ، ܐܝܬܠܘܟ ܬܪܝ ܡܢܕܝܢ̈ܐ، ܐܝܬܠܘܟ ܡܘܬܐ ܘܐܝܬܠܘܟ ܚܝ̈ܐ. ܒܪܢܫܐ ܗܕܟܐ ܓܪܓ ܓܒܐ ܩܐ ܓܢܗ. ܩܐ ܒܘܬ ܕܐܗܐ ܐܚܢܢ ܗܡܘܢܐ ܝܘܚ ܫܘܒܚܐ ܠܫܡܐ ܕܐܠܗܐ ܩܕ ܟܠ ܡܢܕܝ ܕܝܠܗ ܦܝܫܐ ܓܘ ܟܬܒܐ ܩܕܝܫܐ ܟܬܝܒܐ ܩܐ ܕܝܢ، وعود ܕܐܠܗܐ، ܩܘܠܐ ܕܐܠܗܐ، ܫܘܕܝܐ ܕܐܠܗܐ، promises ܕܡܪܝܐ، ܟܠܗ ܝܢܐ ܫܪܝܪ̈ܐ. ܓܘ ܕܐܗܐ ܟܬܒܐ ܩܕܝܫܐ ܒܬ ܚܙܚ ܩܕ ܗܡܙܘܡܐ ܝܠܗ ܩܐ ܕܝܢ ܒܣ ܕܦܘܪܩܢܐ ܕܒܪܢܫܐ، ܘܐܠܗܐ ܬܘܡܡ ܠܗ ܩܐ ܕܝܢ ܐܝܟ ܕܐܡܝܪܝ ܒܡܪܢ ܝܫܘܥ ܡܫܝܚܐ. ܩܘܘܠܐ ܝܠܗ ܩܐ ܕܝܢ ܒܘܬ ܚܝ̈ܐ ܐܒܕܝܢܝ̈ܐ، ܒܘܬ ܡܠܟܘܬܐ ܕܐܠܗܐ، ܒܘܬ ܡܠܟܘܬܐ ܕܓܘ ܫܡܝܐ. ܠܝܬ ܚܕ ܕܝܢܐ ܐܬܝܐ ܠܦܬܐ ܕܐܪܥܐ ܕܩܐ ܝܗܒܠܘܟ ܗܝ ܪܗܛܘܬܐ ܩܕ ܐܡܪ ܐܢܬ ܐܝܬܠܘܟ ܒܝܬܐ ܓܘ ܫܡܝܐ، ܥܡ ܡܪܢ ܝܫܘܥ ܡܫܝܚܐ ܐܝܬܠܘܟ ܚܝ̈ܐ ܐܒܕܝܢܝ̈ܐ. ܝܥܢܝ ܐܢ ܫܩܠܚ ܡܫܠܡܢܘܬܐ، ܐܢ ܫܩܠܚ ܝܗܘܕܝܘܬܐ، ܐܢ ܫܩܠܚ ܒܘܕܐ، ܐܢ ܫܩܠܚ ܐܢܝ ܟܠܗ ܝܐܡܪܝ ܠܗܘܢ ܕܝܢ̈ܐ، أديان ܝܢܐ. ܐܝܢܐ religions ܝܢܐ. ܐܝܢܐ ܟܪܣܛܝܢܘܬܐ، ܡܫܝܚܝܘܬܐ ܠܐ ܝܠܗ ܕܝܢܐ. ܠܐ ܝܠܗ ܚܕ دين، ܠܐ ܝܠܗ ܚܕ religion. ܡܫܝܚܝܘܬܐ ܝܠܗ ܚܝ̈ܐ. ܐܢܐ ܐܬܐ ܠܝ ܩܕ ܚܝ̈ܐ ܗܘܝ ܠܗܘܢ، ܡܫܝܚܐ ܐܡܝܪܗ، ܘܒܘܫ ܙܘܕܐ ܡܢ ܕܐܢܝ ܗܘܝ ܠܗܘܢ. So ܟܪܣܛܝܢܘܬܐ ܝܠܗ ܚܝ̈ܐ، ܝܠܗ life. So ܒܝܗܒܐ ܝܠܗ ܩܐ ܕܝܢ، ܝܥܢܝ، ܗܡܙܡܢ ܩܘܠܐ ܕܐܠܗܐ ܒܝܗܒܐ ܝܢܐ ܩܐ ܕܝܢ خلاص، ܒܝܗܒܐ ܝܢܐ ܩܐ ܕܝܢ ܩܘܠܐ ܕܡܠܟܘܬܐ ܕܫܡܝܐ، ܘܐܗܐ ܒܕܗܝ ܥܕܢܐ ܩܕ ܟܠ ܐܢܝ ܡܢܕܝܢ̈ܐ ܕܝܢܐ ܦܝܫܐ ܟܬܝܒܐ ܩܐ ܕܝܢ، ܐܝܟ ܕܐܡܝܪܐ ܠܝ ܒܫܪܝܬܐ ܝܢܐ ܫܪܝܪ̈ܐ. ܝܥܢܝ ܕܐܟܝ ܚܕ، ܐܝܟ ܕܐܡܪܝ ܚܕ ܒܬܘܠܬܐ ܒܬ ܒܛܢܐ. ܡܢܝ ܒܨܠܡܢ ܗܘܐ ܩܕ ܐܗܐ ܡܢܕܝ ܒܬ ܗܘܝ ܗܘܐ؟ ܐܝܢܐ 700 ܫܢ̈ܐ ܡܢ ܒܬܪ ܗܕܟ ܚܙܐ ܠܢ ܐܝܡܢ ܕܡܪܬܝ ܡܪܝܡ، ܐܝܟ ܚܕܐ ܒܪܬܐ ܒܬܘܠܬܐ ܒܛܥܢܐ ܝܠܗ. ܘܫܪܟܐ ܕܩܘܠ̈ܐ ܐܚܪ̈ܢܐ، ܐܡܪܚ ܕܝܢܐ ܗܘܝܐ. ܘ330 ܢܘܒܝ̈ܐ، نبوات، ܒܣ ܕܐܬܝܬܐ ܕܡܫܝܚܐ، ܗܘܝܬܗ، ܐܝܟܐ ܒܬ ܗܘܐ، ܕܐܟܝ ܒܬ ܩܒܠ ܙܩܝܦܘܬܐ، ܕܐܟܝ ܒܬ ܩܒܠ ܓܘܢܓܪ̈ܐ، ܕܐܟܝ ܒܬ ܩܒܠ ܚܫ̈ܐ، ܕܐܟܝ ܒܬ ܦܐܫ ܙܩܝܦܐ، ܕܐܟܝ ܒܬ ܦܐܫ، ܐܡܪܚ، ܩܒܝܪܐ، ܐܝܟܐ ܒܬ ܗܘܐ ܒܝܬ ܩܒܘܪܐ ܕܝܗ، ܡܢ ܚܕ ܐܢܫܐ ܕܘܠܬܡܢܕ ܒܬ ܗܘܐ، ܟܠ ܐܢܝ ܡܢܕܝܢ̈ܐ، ܝܥܢܝ، ܐܡܪܚ، ܐܘܦ ܓܘ ܕܐܢ 24 ܣܥܬ̈ܐ ܐܚܪ̈ܝܐ ܕܝܗܘܐ ܡܫܝܚܐ ܥܠ ܩܝܣܐ ܕܙܩܝܦܐ، ܬܡܐ ܪܒܐ ܡܢ نبوات ܦܝܫܐ ܝܢܐ ܬܘܡܡܐ. ܨܗܝܐ ܝܘܢ. ܕܘܝܕ ܡܠܟܐ ܐܡܝܪܗ، 2000 ܫܢ̈ܐ ܡܢ ܩܕܡ ܡܫܝܚܐ، ܘܗܘ ܡܢܕܝ ܬܘܡܡ ܠܗ. ܘܪܒܐ ܡܢ ܡܢܕܝܢ̈ܐ ܐܚܪ̈ܢܐ ܩܕ ܬܘܡܡ ܠܗܘܢ ܒܡܪܢ ܝܫܘܥ ܡܫܝܚܐ. ܐܢ ܓܫܩܚ، ܫܟܣܦܝܪ ܒܓܢܗ ܒܥܒܕܐ ܝܠܗ quote، اقتباس ܥܒܕܐ ܝܠܗ، ܒܫܩܠܐ ܝܠܗ ܩܘܪܒܐ ܕ300 اقتباسات ܒܫܩܠܐ ܝܠܗ ܡܢ ܟܬܒܐ ܩܕܝܫܐ. ܓܢ ܓܐܟ ܪܘܣܘ، ܐܘܐ ܝܗܘܐ ܚܕ أديب ܝܗܘܐ ܘܦܝܠܣܘܦܐ، ܓܘ ܓܢܝܒܐ ܗܘܝܐ ܝܠܗ ܒܫܢܬܐ 1712. ܘܝܗܘܐ ܚܕ ܐܢܫܐ ܡܗܘܡܢܐ، ܒܐܡܪܐ ܝܠܗ، ܝܥܢܝ، ܗܘ ܡܢܕܝ ܒܘܫ تافه، trivial، ܘܡܘܣܠܝܐ، حقير، ܝܠܗ ܗܡܙܡܢ̈ܐ ܕفلاسفة ܒܟܠܗ متناقضات ܕܝܗ، ܒܟܠܗ contradictions ܕܝܗ، ܐܢ ܐܢܝ ܡܕܒܩܬ ܠܗܘܢ ܡܢ ܟܬܒܐ ܩܕܝܫܐ. ܝܥܢܝ ܒܚܕ ܦܨܠܐ ܐܚܪܢܐ ܡܬܢܐ ܩܕ ܐܘܐ ܦܝܠܣܘܦܐ ܓܢ ܓܐܟ ܪܘܣܘ ܒܐܡܪܐ ܝܠܗ، ܐܢ ܫܩܠܬ ܠܗ ܟܬܒܐ ܩܕܝܫܐ ܘܡܕܒܩܬ ܠܗ ܡܢ ܟܠܗ فلاسفة ܡܘܕܝ ܝܢܐ ܗܘܡܙܡܐ ܕܪܩܘܒܠ ܕܟܬܒܐ ܩܕܝܫܐ، ܒܬ ܚܙܬ ܗܘ ܡܢܕܝ ܒܘܫ ܟܘܦܐ ܘܡܘܣܠܝܐ ܘحقير ܘتافه ܝܠܗ ܐܢܐ فلاسفة ܕܝܢܐ ܐܡܝܪܗ. ܐܒܪܗܡ ܠܝܢܟܘܠܢ، ܟܠܘܟܘܢ ܒܝܕܥܝܐ ܝܬܘܢ ܩܕ ܝܗܘܐ ܗܘ رئيس ܝܢ ܪܫܐ ܕ16 ܕܐܡܪܝܟܐ، ܡܢ ܫܢܬܐ 1861 ܗܠ 1865. ܐܒܪܗܡ ܠܝܢܟܘܠܢ ܒܐܡܪܐ ܝܠܗ ܩܕ ܓܘ ܚܕ ܗܡܙܡܝܬܐ ܕܝܗ، ܟܡܐ ܕܐܢܐ نصيحة ܫܩܠ ܠܝ، نصيحة ܕܝܝ ܒܫܩܠܐ ܝܘܢ، ܝܥܢܝ ܨܠܘܝܐ ܝܘܢ ܒܫܩܠܐ ܝܘܢ نصيحة ܕܝܝ ܡܢ ܐܠܗܐ، ܘܐܡܪܚ ܓܢܝ ܠܝ ܠܓܒܐ ܕܝܗ ܓܘ ܟܠܗ خطط، ܝܥܢܝ ܬܚܡܢܝܬ̈ܐ ܕܐܢܐ ܒܥܝܢ ܥܒܕܢ ܠܗܘܢ، ܘܡܢܕܝܢ̈ܐ ܕܬܘܚܡܢܝ ܐܘܪ̈ܚܬܐ ܕܐܡܪܚ ܓܘܓ ܠܝ ܒܝܗ، ܐܢܝ ܟܠܗ ܩܡ ܫܒܩܝ ܠܝ ܩܕ ܓܘܢܐܝܬ ܒܪܓܫܢ ܩܕ ܐܠܗܐ ܝܗܘܐ ܪܙܝ ܡܢܝܗܝ. ܘܡܟܡܘܠܐ ܝܠܗ ܐܒܪܗܡ ܠܝܢܟܘܠܢ، ܒܐܡܪܐ ܝܠܗ ܐܢܐ ܒܬ ܗܘܢ ܚܕ ܐܢܫܐ ܪܒܐ، ܐܡܪܚ، ܢܙܢ، stupid، غبي ܒܬ ܗܘܢ، ܝܥܢܝ ܗܘ creature، ܗܘ مخلوق ܒܘܫ، ܐܡܪܚ ܢܙܢ، ܩܕ ܐܡܪܢ ܩܐ ܓܢܝ ܩܕ ܐܢܐ ܡܢܕܝ ܕܥܒܝܕ ܠܝ، ܓܘ ܟܠܗ ܡܢܕܝܢ̈ܐ ܕܥܒܝܕܐ ܠܝ، ܘواجبܘܝܬ̈ܐ ܕܝܢܐ ܡܘܬܒܐ ܥܠܝ، ܡܢ ܕܗܝ ܥܕܢܐ ܕܝܬܒ ܠܝ ܥܠ ܕܐܗܐ كرسي ܐܟܐ، ܝܥܢܝ president، ܐܢ ܐܡܪܢ ܐܢܐ ܡܢܕܝܢ̈ܐ ܒܓܢܝ ܝܘܢ ܥܒܝܕܐ، ܘܕܠܐ ܝܘܢ ܫܩܝܠܐ ܡܢ ܦܪܡܝܬܐ ܘقوة ܕܐܠܗܐ ܕܝܠܗ ܠܥܠ ܡܢ ܟܠܗ، ܐܢܐ ܝܘܢ ܗܘ ܐܢܫܐ ܒܘܫ ܢܙܢ. ܝܥܢܝ ܒܥܝ ܐܡܪ ܩܕ ܟܠ ܡܢܕܝ ܐܢܐ ܕܥܒܝܕܐ ܝܘܢ ܝܠܗ ܒܡܫܘܪܐ، ܒܦܪܡܝܬܐ، ܒܨܚܨܝܬܐ ܘܒܛܠܒܬܐ ܡܢ ܐܠܗܐ. ܘܝܥܢܝ، ܐܢ ܐܬܚ ܘܝܥܢܝ ܒܚܦܨܠܗ ܚܬܡܚ ܠܕܐܗܐ ܡܢܕܝ، ܒܬ ܝܗܒܢܘܟܘܢ ܚܕܟܡܐ ܠܘܩܛ̈ܐ ܐܝܟ ܕܐܡܪܚ، ܚܕܟܡܐ مقتطفات، brief things ܐܡܪܚ ܡܢ ܩܘܠܐ ܕܐܠܗܐ ܕܝܢܐ ܓܘ ܟܬܒܐ ܩܕܝܫܐ. ܩܐ ܛܘܦܣܐ ܐܠܗܐ ܫܘܒܚܐ ܠܫܡܗ، ܟܐ ܫܡܥ ܨܠܘܬܢ. ܗܐ ܐܠܗܐ ܟܐ ܫܡܥ ܨܠܘܬܐ ܕܝܢ. ܒܐܡܪܐ ܝܠܗ ܣܒܒ ܥܝܢܐ ܕܡܪܝܐ ܝܠܗ ܥܠ ܙܕܝܩ̈ܐ ܘܢܬܝܬ̈ܐ ܠܡܛܠܒܐ ܕܝܗ، ܐܝܢܐ ܦܬܐ ܕܡܪܝܐ ܝܠܗ ܥܠ ܥܒܕܢ̈ܐ ܕܒܝܫܬܐ. ܐܠܗܐ ܟܐ ܓܘܘܒ ܠܨܠܘܬܢ، ܗܐ ܐܠܗܐ ܟܐ ܓܘܘܒ ܠܨܠܘܬܢ. ܒܐܡܪܐ ܝܠܗ ܓܘ ܐܫܥܝܐ، ܘܒܬ ܗܘܝܐ، ܐܝܡܢ ܚܕ ܐܢܫܐ ܛܠܒ ܡܢܝ، ܡܢ ܩܕܡ ܛܠܒ ܡܢܝ ܐܢܐ ܒܬ ܓܘܘܒܢ، ܘܐܢܝ ܗܠܐ ܗܡܙܘܡܐ ܐܢܐ ܒܬ ܫܡܥܢ ܐܠܗ. ܐܠܗܐ ܩܘܘܠ ܠܗ ܩܐ ܕܝܢ ܩܘܠܐ ܒܚܝ̈ܐ ܚܕܬܐ. ܦܘܠܘܣ ܫܠܝܚܐ ܒܐܡܪܐ ܝܠܗ، ܐܝܢܐ ܟܠ ܡܢ ܕܒܡܫܝܚܐ ܝܠܗ، ܝܠܗ ܒܪܝܬܐ ܚܕܬܐ. ܡܢܕܝܢ̈ܐ ܥܬܝܩ̈ܐ ܥܒܪܘܢ، ܟܠ ܡܢܕܝ ܗܘܐ ܠܗ ܚܕܬܐ. ܩܘܠܐ ܐܠܗܐ ܝܗܒܠ ܠܗ ܩܐ ܕܝܢ وعود، promises ܒܚܐܪܘܬܐ، حرية. ܘܒܐܡܪܐ ܝܠܗ ܒܬ ܝܕܥܝܬܘܢ ܫܪܪܐ ܘܫܪܪܐ ܒܬ ܥܒܕ ܠܘܟܘܢ ܚܐܪ̈ܐ. ܘܐܚܪܬܐ ܕܡܫܝܚܐ ܐܡܝܪܗ ܐܢ ܒܪܘܢܐ ܩܡ ܥܒܕ ܠܘܟܘܢ ܚܐܪ̈ܐ، ܒܣ ܐܚܬܘܢ ܒܕܘܙܘܬܐ ܝܬܘܢ ܚܐܪ̈ܐ. ܐܠܗܐ ܩܘܘܠ ܠܗ ܩܐ ܕܝܢ ܩܕ ܒܬ ܦܚܠ ܚܛܝܬܢ. ܓܘ 1 ܝܘܚܢܢ 1:9 ܒܐܡܪܐ ܝܠܗ، ܐܢ ܡܘܕܚ ܒܚܛܝܬܢ، ܗܘ ܐܡܝܢ ܝܠܗ، ܗܘ ܡܗܘܡܢܐ ܝܠܗ، ܗܘ ܫܪܝܪܐ ܝܠܗ، ܘܟܐܢܐ ܝܠܗ، ܩܕ ܚܛܝܬܢ ܒܬ ܫܒܩ ܠܗܘܢ ܘܒܬ ܕܟܝ ܠܢ ܡܢ ܟܠܗ ܥܘܠܐ ܕܝܢ، إثم ܕܝܢ. ܩܘܠܐ ܒܬ ܝܗܒܠ ܠܢ ܪܘܚܐ ܕܩܘܕܫܐ، ܩܘܘܠ ܠܗ ܐܠܗܐ. ܒܐܡܪܐ ܝܠܗ ܐܢ ܐܚܬܘܢ ܕܝܬܘܢ ܫܪܝܪ̈ܐ، ܠܐ، ܡܚܠܝܬܐ، ܐܚܬܘܢ ܕܝܬܘܢ ܒܝܫ̈ܐ ܝܕܥܝܬܘܢ ܡܢܕܝܢ̈ܐ ܨܦܝܝ ܩܕ ܝܗܒܝܬܘܢ ܩܐ ܒܢܘܢܘܟܘܢ، ܒܣ ܟܡܐ ܒܘܫ ܙܘܕܐ ܒܒܘܟܘܢ ܕܒܫܡܝܐ ܒܬ ܝܗܒܠ ܪܘܚܐ ܕܩܘܕܫܐ ܩܐ ܕܐܢܝ ܕܛܠܒܝ ܡܢܗ. ܩܐ ܒܘܬ ܕܐܗܐ، ܩܐ ܚܬܡܬܐ ܕܗܡܙܡܬܝ ܒܬ ܐܡܪܢ ܩܕ ܩܘܠܐ ܕܝܢܐ ܓܘ ܟܬܒܐ ܩܕܝܫܐ ܝܢܐ ܫܪܝܪ̈ܐ. ܩܘܠܐ ܕܝܢܐ ܓܘ ܟܬܒܐ ܩܕܝܫܐ، promises، وعود ܕܝܢܐ ܓܘ ܟܬܒܐ ܩܕܝܫܐ، ܐܠܗܐ ܐܡܝܪܐ ܝܠܗ، ܬܘܡܡܐ ܝܢܐ ܓܘ ܦܪܨܘܦܐ ܕܡܫܝܚܐ، ܘܡܫܝܚܐ ܐܡܝܪܐ ܝܠܗ ܒܬ ܦܝܫܝ ܬܘܡܡܐ ܒܙܒܢܐ ܐܚܪܝܐ، ܘܗܠ ܐܬܝܬܐ ܕܡܪܢ ܝܫܘܥ ܡܫܝܚܐ. ܘܐܠܗܐ، ܡܪܢ ܒܬ ܠܒܠ ܠܢ ܥܡܗ، ܝܠܗ ܩܘܠܐ، ܒܬ ܠܒܠ ܠܢ ܥܡܗ ܠܡܠܟܘܬܐ ܐܒܕܝܢܝܬܐ. ܐܘܐ ܝܠܗ ܩܘܠܐ، ܘܐܚܢܢ ܒܚܝܚ ܒܗܝܡܢܘܬܐ، ܒثقة، ܗܡܘܢܐ ܝܘܚ ܩܕ ܡܫܝܚܐ ܒܬ ܐܬܐ، ܣܒܒ ܩܘܘܠܐ ܝܠܗ ܩܐ ܕܝܢ. ܡܠܐܟ̈ܐ ܕܐܡܝܪܗܘܢ ܩܐ ܬܠܡܝ̈ܕܐ ܩܡܘܕܝ ܓܫܘܩܐ ܝܬܘܢ؟ ܐܗܐ ܝܫܘܥ ܕܦܝܫ ܠܗ ܡܘܣܩܐ ܩܡ ܥܝܢܘܟܘܢ، ܓܘ أعمال الرسل ܩܕܡܝܐ، ܗܕܟܐ ܒܬ ܚܙܝܬܘܢ ܝܠܗ ܒܐܬܝܐ. ܣܒܒ ܐܘܐ ܝܠܗ ܩܘܠܐ، ܡܫܝܚܐ ܒܬ ܐܬܐ. ܒܬ ܠܒܠ ܠܢ ܥܡܗ؟ ܗܐ. ܒܬ ܗܘܝ ܠܢ ܚܝ̈ܐ ܐܒܕܝܢܝ̈ܐ؟ ܗܐ. ܒܬ ܚܙܚ ܐܘܪܫܠܡ ܚܕܬܐ؟ ܗܐ. ܐܘܪܫܠܡ ܚܕܬܐ ܐܡܪܐ ܚܙܐ ܠܝ ܡܢ ܫܡܝܐ ܨܠܝܠܐ. ܗܝ ܐܘܪܫܠܡ ܩܕܡܝܬܐ ܚܫ ܠܗ. ܘܐܠܗܐ ܬܡܐ ܒܬ ܡܫܐ ܟܠ ܕܡܥܐ ܡܢ ܥܝܢܐ ܕܒܪܢܫܐ. ܒܬ ܚܝܚ ܥܡ ܕܡܪܢ ܝܫܘܥ ܡܫܝܚܐ لأبد آبدين. ܐܢܐ ܝܢܐ ܩܘܠܐ. ܩܐ ܒܘܬ ܕܐܗܐ، ܐܢܐ ܩܘܠܐ ܐܚܢܢ ܓܪܓ ܚܡܚ ܠܗܘܢ ܓܘ ܬܚܡܢܬܐ ܕܝܢ، ܒܗܝܡܢܘܬܐ ܩܒܠܚ ܠܗܘܢ، ܩܕ ܝܗܒܝ ܪܗܛܘܬܐ، ܝܗܒܝ ܗܘ اطمئنان ܐܝܟ ܕܐܡܪܚ، ܝܗܒܝ ܗܘ confidence ܩܐ ܒܪܢܫܐ، ܘܒܪܢܫܐ ܒܩܘܐ ܓܘ ܗܝܡܢܘܬܐ. ܘܗܝܡܢܬܝ ܐܠܘܟܘܢ، ܡܘܚܒ̈ܝ، ܓܫܩܚ ܘܗܡܢܚ ܒܕܐܢܐ ܩܘܠܐ ܕܝܢܐ ܓܘ ܟܬܒܐ ܩܕܝܫܐ، ܕܝܢܐ ܫܪܝܪ̈ܐ، ܗܡܙܡܢ ܕܐܠܗܐ ܝܠܗ ܫܪܝܪܬܐ، ܘܡܬܚ ܠܗܘܢ ܓܘ ܠܒܢ ܘܗܡܢܚ ܒܗܝܡܢܘܬܐ ܩܘܝܬܐ ܐܠܗܐ ܒܬ ܬܡܡ ܠܗܘܢ ܩܐ ܕܝܢ. ܐܝܢܐ ܠܐ ܓܫܩܚ ܠܕܐܢܝ ܐܗܘܠܬ̈ܐ ܕܝܢܐ ܚܕܪ̈ܘܢܢ، ܐܢ ظروف ܕܝܢܐ محيطة ܒܝܢ، ܝܢ ܐܢ circumstances ܕܝܢܐ surrounded ܥܒܝܕܐ ܩܐ ܕܝܢ، ܠܐ ܓܫܩܚ ܒܕܐܢܝ ܘܒܢܚ ܠܗ ܗܝܒܝܢ ܥܠܝܗܝ، ܐܠܐ ܒܢܚ ܘاتكال ܕܝܢ ܘܬܘܟܠܢܐ ܕܝܢ ܗܘܐ ܠܐܠܗܐ ܕܟܐ ܡܨܐ ܦܠܛ ܠܢ ܡܢ ܟܠܗ ܐܢܝ ܐܗܘܠܬ̈ܐ. ܗܡܢ ܒܐܠܗܐ، ܗܡܢ ܒܡܪܢ ܝܫܘܥ ܡܫܝܚܐ، ܘܐܠܗܐ ܫܘܒܚܐ ܠܫܡܗ ܒܬ ܡܩܘܝ ܠܘܟ ܘܒܬ ܝܗܒܠ ܠܘܟ، ܘܩܘܠܐ ܕܝܠܗ ܐܡܝܪܗ ܩܐ ܕܝܘܟ ܒܬ ܬܡܡ ܠܗܘܢ. ܒܠܟܐ ܪܒܐ ܡܢܕܝܢ̈ܐ ܛܠܝܒܐ ܝܘܬ ܘܛܠܝܒܬܐ ܝܘܬ. ܣܦܘܪ، ܚܡܘܠ. ܚܙܝܡܘܢ ܙܟܪܝܐ ܟܡܐ ܣܦܪܗ، ܡܪܬܝ ܡܪܝܡ ܣܦܪܗ، ܢܒܝ̈ܐ ܐܚܪ̈ܢܐ ܣܦܪܗܘܢ. ܦܘܠܘܣ ܫܠܝܚܐ، ܦܘܠܘܣ ܫܠܝܚܐ، ܐܝܟ ܕܐܡܪܢ، ܐܝܬ ܗܘܐ ܠܗ problem ܓܘ ܥܝܢܐ ܕܝܗ. ܝܐ ܡܪܝܐ ܫܩܘܠ ܠܗ ܐܗܐ ܡܪܡ ܓܘ ܥܝܢܝ. ܡܪܝܐ ܐܡܝܪܗ ܩܐ ܕܝܗ: ܡܠܝܐ ܠܘܟ ܫܦܩܬܝ، ܡܠܝܐ ܠܘܟ نعمة ܕܝܝ، ܡܠܝܐ ܠܘܟ ܛܝܒܘܬܐ ܕܝܝ، ܣܒܒ ܚܝܠܝ ܒܙܒܘܢ̈ܐ ܟܐ ܦܐܫ ܚܙܝܐ. ܐܠܗܐ ܩܡ ܫܒܩ ܠܗ؟ ܠܐ. ܩܡ ܝܗܒܠ ܠܗ نعمة ܒܘܫ ܙܘܕܐ، ܩܡ ܝܗܒܠ ܠܗ grace ܒܘܫ ܙܘܕܐ، ܗܐ. So ܟܠ ܡܢܕܝ ܕܡܪܝܐ ܐܡܪܗ ܟܐ ܦܐܫ ܬܘܡܡܐ. ܐܢ ܡܪܝܐ ܐܡܝܪܐ ܝܠܗ ܚܕ ܡܢܕܝ ܩܐ ܕܝܘܟ، ܓܘ ܠܒܘܟ، ܓܘ ܬܚܡܢܬܘܟ، ܓܘ ܪܥܝܢܘܟ، ܓܘ ܚܠܡܘܟ، ܓܘ ܚܙܘܐ ܐܡܝܪܐ ܝܠܗ ܩܐ ܕܝܘܟ، ܣܦܪܬ، ܣܒܒ ܡܪܝܐ ܒܬ ܥܒܕ ܠܗ ܗܘ ܡܢܕܝ ܡܢܘܟ. ܡܪܝܐ ܒܬ ܥܒܕ ܠܗ ܗܘ ܡܢܕܝ ܡܢܟܝ. ܐܝܢܐ ܐܘܦܢ ܝܘܚ ܚܘܪܕܝܐ، ܐܘܦܢ ܝܘܚ ܚܘܪܕܝܐ ܓܘ ܕܘܢܝܐ ܕܝܘܠܦܢܐ ܘܕܘܢܝܐ ܕܝܕܥܬܐ ܘܕܘܢܝܐ ܕنقد، ܐܘܦܢ ܝܢܐ criticize ܥܒܕܐ ܠܟܬܒܐ ܩܕܝܫܐ ܐܝܟ ܕܡܘܝܐ ܠܝ ܩܐ ܕܝܘܟܘܢ فلاسفة ܦܪ̈ܝܫܐ ܦܪ̈ܝܫܐ، ܠܐ ܙܕܥܚ ܡܢܝܗܝ. ܐܙܕ ܝܢܐ، ܚܐܪ̈ܐ ܝܢܐ، ܡܘܕܝ ܒܗܡܙܡܝ؟ ܚܐܪ̈ܐ ܝܢܐ. ܐܢܝ ܚܐܪ̈ܐ ܝܢܐ، ܡܘ ܒܥܝ ܐܡܪܝ، ܡܘ ܒܥܝ ܠܐ ܐܡܪܝ. ܐܝܢܐ ܐܚܢܢ ثقة ܕܝܢ، trust ܕܝܢ، ܗܝܟ ܥܕܢܐ ܠܐ ܫܒܩܐ ܩܕ ܐܚܢܢ ܦܠܛܚ ܡܢ ܐܘܪܚܐ. ܣܒܒ ܗܘ ܐܠܗܐ ܕܝܠܗ ܗܘܡܙܡܐ ܥܡܢ ܓܘ ܟܬܒܐ ܩܕܝܫܐ ܝܠܗ ܫܪܝܪܐ. ܐܝܢܐ ܪܒܐ ܡܢ ܕܐܢܝ فلاسفة، ܪܒܐ ܡܢ ܕܐܢܝ ܐܢܫ̈ܐ ܕܝܢܐ ܩܝܡܐ ܕܪܩܘܒܠ ܕܟܬܒܐ ܩܕܝܫܐ، ܡܝܬܐ ܝܢܐ ܘܚܝܫܐ ܝܢܐ. ܟܐ ܝܢܐ؟ ܕܘܢܝܐ ܓܘܪܒ ܠܗ، ܟܠܗ ܕܘܢܝܐ، ܣܛܢܐ ܓܘܪܒ ܠܗ ܩܕ ܡܢܦܠ ܠܗ ܟܪܣܛܝܢܘܬܐ ܐܢܝ ܟܡܐ ܫܢ̈ܐ، ܠܐ ܝܠܗ ܡܨܝܐ. ܐܢܝ ܟܡܐ ܫܢ̈ܐ، ܪܕܘܦܝܐ ܘpersecutions ܘܩܛܠܐ ܘدواعش ܘܐܚܪܢܐ ܘܐܚܪܢܐ. ܝܥܢܝ ܐܢܫ̈ܐ ܒܩܛܠܐ ܝܗܘܘ ܓܘ عراق ܘܓܘ سوريا ܘܓܘ ܕܘܟܢ̈ܐ ܐܚܪ̈ܢܐ، ܓܘ مصر. ܝܡܘ̈ܬܐ ܕܝܗܝ ܒܘܫ ܝܗܘܘ ܚܠܘܢܐ ܒܗܝܡܢܘܬܐ، ܒܘܫ ܝܗܘܘ ܩܪܒܘܢܐ ܠܐܠܗܐ. ܡܘܕܝ ܝܠܗ ܐܗܐ؟ ܠܐ ܓܪܓ ܐܢܐ ܐܗܐ ܡܢܕܝ ܒܩܪܢܗ، ܡܘܕܝ ܝܠܗ ܐܗܐ؟ ܡܘܕܝ ܚܝܠܐ ܝܠܗ ܐܗܐ؟ ܩܕ ܐܢܐ ܐܚܘܢܝ، ܒܪܘܢܝ، ܠܒܐ ܕܝܝ، ܣܘܓܘܠܐ ܕܝܝ ܩܛܠܝ ܠܗ ܘܐܢܐ ܫܒܚܢ ܫܡܐ ܕܡܪܝܐ. ܡܘܕܝ ܝܠܗ ܐܗܐ ܚܝܠܐ؟ ܡܘܕܝ ܝܠܗ ܗܘ ܚܝܠܐ ܕܐܠܗܐ ܩܕ ܐܝܬ ܗܘܐ ܠܗ ܐܝܘܒ ܟܐܢܐ ܩܕ 10 ܒܢܘܢ̈ܗ ܡܝܬ ܠܗܘܢ؟ ܐܡܝܪܗ ܐܠܗܐ ܟܐ ܝܗܒܠ، ܐܠܗܐ ܟܐ ܫܩܠ. ܐܝܟ ܩܐ ܚܬܡܬܐ ܕܗܡܙܡܬܝ، ܐܝ ܩܐ ܓܚܟܘܬܐ ܝܠܗ ܘܫܘܝ ܗܘܝܬܐ ܝܠܗ. ܐܡܪܐ ܚܕ ܓܘ ܪܘܣܝܐ ܡܢ ܕܐܢܝ ملحدين ܝܗܘܐ، ܠܐ ܗܡܢ ܗܘܐ ܒܐܠܗܐ. ܡܘܝܐ ܠܗ درس ܒܝܗܒܐ ܝܗܘܐ، ܡܠܦܢܐ ܝܗܘܐ. ܒܝܗܒܐ ܝܗܘܐ ܚܕ درس ܩܐ ܐܣܟܘܠܝ̈ܐ ܕܝܗ. ܘܡܘܝܐ ܠܗ ܐܡܝܪܗ ܩܕ ܐܗܐ myth، ܐܗܐ خرافيات، ܩܕ ܡܫܝܚܐ ܫܘܚܠܦ ܠܗ ܡܝܐ ܠܚܡܪܐ ܘܫܬܝ ܠܗܘܢ ܡܢܗ. ܐܢܐ ܙܐ ܒܡܨܢ ܥܒܕܢ ܩܐ ܕܝܘܟܘܢ. ܐܡܪܐ ܫܩܠ ܠܗ ܚܕ، ܐܡܪ glass ܕܡܝܐ، ܘܡܘܝܐ ܠܗ ܚܕ liquid، ܚܕ سائل، ܕܪܝ ܠܗ ܓܘ ܕܐܢܝ ܡܝܐ، ܫܘܚܠܦ ܠܗܘܢ ܐܢܝ ܡܝܐ، ܗܘܐ ܠܗܘܢ ܚܡܪܐ. ܚܪܬܐ ܐܡܝܪܗ ܚܙܝܡܘܢ، ܗܕܝܐ ܡܢܕܪܫ ܡܨܢ ܡܕܥܪܢ ܠܗܘܢ ܐܢܐ ܠܓܘܢܐ ܕܝܗ، ܠܪܢܓܐ ܕܝܗ، ܠܡܝܐ. ܫܩܠ ܠܗ ܚܕ سائل ܐܚܪܢܐ، liquid، ܕܪܝ ܠܗ ܓܘ ܕܐܢܝ ܡܝܐ، ܡܝܐ ܕܥܪ ܠܗܘܢ ܠܟܝܢܐ ܕܝܗ. ܐܝܢܐ ܐܢܝ سوائل ܕܝܗܘܐ ܒܕܪܝܐ ܓܘܗ ܝܗܘܐ ܗܠܒܬ ܡܢܕܝ ܣܡܢܐ ܝܗܘܐ. ܐܡܝܪܗ ܚܙܐ ܠܘܟܘܢ، ܩܡܘܕܝ ܗܡܢܝܬܘܢ ܩܕ ܡܫܝܚܐ ܫܘܚܠܦ ܠܗ ܡܝܐ ܠܚܡܪܐ؟ ܐܡܪܐ ܬܡܐ ܐܝܬ ܗܘܐ ܚܕ ܐܣܟܘܠܝܐ ܝܗܘܐ ܡܗܘܡܢܐ. ܐܡܝܪܗ ܩܐ ܕܗܘ ܡܠܦܢܐ، ܐܡܝܪܗ ܐܚܢܢ ܒܕܘܙܘܬܐ ܥܘܓܒ ܠܢ ܒܕܐܗܐ ܡܢܕܝ ܕܩܡ ܥܒܕܬ ܠܗ، ܝܥܢܝ اندهاش ܥܒܕ ܠܢ، we were surprised ܐܝܟ ܕܐܡܪܚ، ܕܐܟܝ ܐܗܐ ܡܢܕܝ ܥܒܕ ܠܘܟ؟ ܡܝܐ ܫܘܚܠܦ ܠܘܟ ܠܚܡܪܐ ܘܚܪܬܐ ܠܪܢܓܐ ܣܡܘܩܐ ܘܚܪܬܐ ܡܢܕܪܫ ܡܘܕܥܪ ܠܘܟ. ܐܡܝܪܗ ܐܝܢܐ ܩܕ ܡܙܒܛܬ ܠܕܗܘ ܡܢܕܝ، ܐܚܢܢ ܒܛܠܒܐ ܝܘܚ ܡܢܘܟ ܩܕ ܫܬܬ ܠܗܘܢ ܐܢܝ ܡܝܐ. ܠܐ ܡܨܝ ܗܘܐ ܫܬܝ ܗܘܐ ܠܗܘܢ، ܩܡܘ؟ ܣܒܒ ܣܡܐ ܝܗܘܐ ܕܪܝܐ ܓܘܗ. ܚܕ ܡܢܕܝ ܣܡܢܐ ܝܗܘܐ ܩܕ ܫܚܠܘܦܐ ܗܘܐ ܪܢܓܐ ܠܪܢܓܐ. ܘܗܘ ܐܣܟܘܠܝܐ ܕܐܡܝܪܗ ܩܐ ܐܗܐ ܡܢܕܝ، ܐܡܪܐ ܩܐ ܕܐܘܐ ܪܒܝܗ، ܩܡ ܕܒܩܐ ܠܗ ܓܘ ܕܨܚ ܘܬܠܝܩ ܠܗ ܘܗܠ ܐܕܝܘܡ ܝܘܡܐ ܬܠܝܩܐ ܝܠܗ. ܗܠܒܬ ܒܠܟܐ ܡܝܬܐ ܝܠܗ ܚܝܫܐ. ܕܘܙ، ܗܘ ܐܢܫܐ ܕܠܐ ܗܡܢ ܒܐܠܗܐ، ܗܘ ܡܠܦܢܐ، ܫܘܚܠܦ ܠܗ ܡܝܐ، ܩܡ ܥܒܕ ܠܗ ܪܢܓܐ ܣܡܘܩܐ. ܐܝܢܐ ܚܕ مادة ܝܗܘܐ ܕܪܝܐ ܓܘܗ. ܓܢܗ، ܚܕ مادة ܝܗܘܐ ܕܪܝܐ ܘܩܡ ܫܚܠܦ ܠܗܘܢ. ܐܝܢܐ ܠܐ ܡܨܝ ܗܘܐ ܫܬܝ ܗܘܐ ܠܗܘܢ، ܣܒܒ ܒܬ ܣܡܢ ܗܘܐ، ܒܬ ܡܐܬ ܗܘܐ. ܐܝܢܐ ܡܫܝܚܐ، ܫܘܒܚܐ ܠܫܡܗ، ܐܝܡܢ ܕܐܗܐ ܥܓܒܘܬܐ ܩܡ ܥܒܕ ܠܗ، ܠܐ ܝܗܘܐ ܒܓܢܗ ܡܘܝܐ ܠܗ ܡܝܐ، ܐܠܐ ܦܩܕ ܠܗ ܩܐ ܬܠܡܝ̈ܕܗ، ܐܡܝܪܗ ܚܘܫܘܢ ܡܝܡܘܢ ܡܝܐ. ܘܐܢ ܡܝܐ ܐܝܡܢ ܕܡܪܢ ܥܓܒܘܬܐ ܥܒܝܕܐ ܝܠܗ، ܫܘܚܠܦܐ ܝܠܗ ܠܪܢܓܐ، ܫܘܚܠܦܐ ܝܠܗ ܠܚܡܪܐ، ܠܐ ܝܗܘܐ ܩܕ ܐܢ ܐܢܫ̈ܐ ܠܐ ܫܬܝ ܠܗܘܢ ܡܢܗ، ܫܬܝ ܠܗܘܢ ܡܢܗ، ܘܡܘܙܒܛ ܠܗ ܡܪܢ ܩܕ ܒܕܗܝ ܥܓܒܘܬܐ ܕܝܗ ܗܘ ܚܡܪܐ ܒܘܫ ܒܣܝܡܐ ܝܗܘܐ ܡܢ ܕܗܘ ܩܕܡܝܐ ܕܝܗܘܐ ܒܫܬܝܐ. ܡܫܝܚܐ ܝܗܒܐ ܕܥܓܒܘܝܬ̈ܐ، ܟܐ ܫܩܠܚ ܡܢ ܡܝܐ ܕܝܗܒܠ ܠܗܘܢ ܩܐ ܕܝܢ، ܟܐ ܚܝܚ ܒܝܗ. ܡܫܝܚܐ ܟܐ ܝܗܒܠ ܠܢ ܕܡܗ، ܩܡ ܝܗܒܠ ܠܗ ܩܕ ܐܚܢܢ ܫܬܚ ܠܗ ܩܕ ܚܝܚ ܒܝܗ، ܠܐ ܩܕ ܡܝܬܚ ܒܝܗ. ܐܝܟ ܕܐܕܝܘܡ ܚܕܟܡܐ، ܐܝܟ ܕܐܡܪ ܪܒܐ ܓܗ̈ܐ ܒܙܕܥܝܐ ܝܢܐ ܩܕ ܫܬܝ ܡܢ ܟܣܐ ܕܦܘܪܩܢܐ، ܩܕ ܐܡܪܝ ܐܢܐ ܠܐ ܛܦܢ ܟܘܪܘܢܐ. So ܡܫܝܚܐ ܟܐ ܦܠܚ ܠܗܘܢ ܡܢܕܝܢ̈ܐ ܕܝܢܐ ܠܥܠ ܡܢ ܬܚܡܢܝܬ̈ܐ ܕܝܢ. ܐܠܗܐ ܗܕܟܐ ܟܐ ܦܠܚ ܡܘܚܒ̈ܝ. ܩܐ ܒܘܬ ܕܐܗܐ ܟܠܚ ܩܘܠܐ ܕܝܢܐ ܦܝܫܐ ܝܗܒܐ ܩܐ ܕܝܢ ܓܘ ܗܡܙܡܢ ܕܡܪܝܐ، promises ܕܝܢܐ ܦܝܫܐ ܝܗܒܐ ܩܐ ܕܝܢ ܓܘ ܗܡܙܡܢ ܕܡܪܝܐ، ܟܠܗ وعود ܕܝܢܐ ܦܝܫܐ ܝܗܒܐ ܩܐ ܕܝܢ ܓܘ ܗܡܙܡܢ ܕܡܪܝܐ ܝܢܐ ܫܪܝܪ̈ܐ. ܡܢ ܛܪܦܐ ܩܕܡܝܐ ܕܥܬܝܩܬܐ ܘܗܠ ܛܪܦܐ ܐܚܪܝܐ ܕܐܝܬܢ ܓܘ رؤيا يوحنا اللاهوتي ܝܠܗ ܗܡܙܡܢ ܕܡܪܝܐ، ܘܟܠܗ ܩܘܠܐ ܕܝܢܐ ܓܘܗ ܝܢܐ ܫܪܝܪ̈ܐ. ܗܡܢ ܒܝܗ ܒܬ ܩܢܬ ܚܝ̈ܐ، ܠܐ ܗܡܢܬ ܒܝܗ ܒܬ ܩܢܢ ܐܢܐ ܡܘܬܐ، ܐܢ ܠܐ ܗܡܢܢ ܒܝܗ. So ܐܝܐ ܝܠܗ ܕܝܘܟ. ܐܢܬ ܡܘ ܒܓܒܬ؟ ܡܘ ܒܓܒܢ ܐܢܐ ܩܐ ܓܢܝ؟ ܒܥܝܬ ܩܢܬ ܡܘܬܐ ܝܢ ܒܥܝܬ ܩܢܬ ܚܝ̈ܐ؟ ܐܝܐ ܕܝܘܟ ܝܠܗ. ܐܝܢܐ ܐܚܢܢ ܒܝܕܥܝܐ ܝܘܚ، ܐܝܟ ܕܐܡܝܪܝ، ܚܕ ܝܘܡܐ ܒܬ ܟܠܚ ܩܡ ܦܪܨܘܦܐ ܕܡܪܢ ܝܫܘܥ ܡܫܝܚܐ. ܐܘܐ ܝܠܗ ܩܘܠܐ ܕܝܗ، ܒܐܬܝܐ ܝܠܗ. ܗܐ ܒܐܬܝܐ ܝܠܗ، ܗܐ ܒܐܬܝܐ ܝܠܗ. ܒܬ ܐܬܐ ܡܫܝܚܐ. ممكن ܩܘܪܒܐ ܥܕܢܐ ܡܫܝܚܐ ܒܬ ܐܬܐ. ܬܡܐ ܒܬ ܗܘܐ ܒܟܝܐ ܘܚܪܚܫܬܐ ܕܟܟ̈ܐ. ܡܘ ܒܬ ܥܒܕܢ ܗܝ ܥܕܢܐ؟ ܒܬ ܬܘܒܢ؟ ܐܚܪܢܐ ܪܒܐ ܙܚܡܬ ܝܠܗ، ܐܚܪܢܐ ܠܝܬ ܥܕܢܐ. ܠܝܬ ܥܕܢܐ. ܐܝܟ ܕܐܡܝܪܗ ܓܘ ܡܕܪܫܐ ܕܒܥܘܬܐ ܕܢܝܢܘܝ̈ܐ، ܬܘ ܢܬܘܐ ܗܪ ܟܥܕ ܐܝܬܠܢ ܐܬܪܐ. ܕܠܐ ܢܬܘܐ ܬܡܢ، ܬܘܬܐ ܕܠܐ ܝܘܬܪܢ. ܟܡܐ ܕܝܘܚ ܚܝ̈ܐ ܬܡܘܢ ܠܐܟܐ ܬܘܒܚ ܘܕܥܪܚ ܠܟܣ ܐܠܗܢ ܚܝܐ، ܟܣ ܐܠܗܢ ܒܣܝܡܐ، ܟܣ ܐܠܗܢ ܛܒܐ، ܐܠܗܢ ܡܘܚܒܐ، ܐܠܗܢ ܕܟܐ ܒܥܐ ܠܢ، ܠܝܫܘܥ ܕܝܠܗ ܣܘܓܘܠܐ ܕܝܢ، ܕܝܠܗ حبيب ܕܝܢ، ܕܝܠܗ ܦܪܘܩܐ ܕܝܢ. ܕܥܪܚ ܠܟܣܠܗ. ܪܗܛܘܬܐ ܒܬ ܩܢܚ ܓܘ ܚܝܢ ܠܐܟܐ ܘܚܝ̈ܐ ܐܒܕܝܢܝ̈ܐ ܡܘܚܒ̈ܝ ܒܚܝ̈ܐ ܕܥܬܝܕ. ܡܘܚܒ̈ܝ ܐܚܘܢܘ̈ܬܝ ܚܬܘ̈ܬܝ، ܗܘܝܬܘܢ ܒܣܝܡ̈ܐ ܪܒܐ ܩܐ ܡܨܝܬܐ ܕܝܘܟܘܢ. ܒܚܝܠܐ ܕܐܠܗܐ ܒܬ ܬܦܩܢ ܒܝܘܟܘܢ ܒܚܘܪܙܐ ܐܚܪܢܐ. ܘܐܝܟ ܕܗܡܫܐ ܐܡܝܪܐ ܝܘܢ، ܨܠܝܬܘܢ ܒܘܬ ܕܝܝ ܚܛܝܐ ܕܡܪܝܐ ܗܝܪܝ ܬܡܡܢ ܡܢܕܝܢ̈ܐ ܐܚܪ̈ܢܐ ܐܚܪ̈ܢܐ ܒܘܫ ܙܘܕܐ ܕܗܘܝ ܩܐ ܚܩܪܐ ܕܫܡܗ ܩܕܝܫܐ. ܦܘܫܘܢ ܒܫܠܡܐ.